ዘፈቀድከ ለስምከ ይሴብሑ ወየአኵቱ አንተ አኃዜ ኵሉ እግዚአብሔር አምላክነ። አቡነ ዘበሰማያት አምላክነ አምላከ ቅዱስ ወአምላከ አቡነ ዘበሰማያት። አሜን። እግዚአብሔር አዘዞሙ ሙሴ ፍጹመ እግዚአብሔር አዘዞሙ ሙሴ ያክብሩ ሰንበተ በጽድቅ። ሃሌሉያ፣ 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 ሃሌሉያ። ሃሌሉያ፣ ሃሌሉያ፣ ሃሌሉያ። ኢታዘኪሮ አበሳ ዚአነ ኀደገነ ፍጹመ ንፋስን። Thank you. ሃሌሉያ። Amen. Thank you. Amen. Yeah. ሃሌሉያ። ጊዮርጊስ ሰማዕት። ወስብሐት ለዓለመ ዓለም በሰላመ ቅዱስ ገብርኤል መልአክ እግዝእትየ ማርያም ሰላም ለኪ። ድንግል በኅሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። እግዚአብሔር ምስሌኪ ጸልዪ ወሰአሊ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። አብ ወወልድ ወመንፈስ ቅዱስ አሐዱ አምላክ። ክብርት እመ ረድኤተ እግዚአብሔር ዘይደምቅ በተአምሪሃ ለማርያም። ዝንቱ መጽሐፈ ሥርዓት ዘወፅአ እመንበረ ማርቆስ ሐዋርያ እመካነ አማሌቃን ዘምስል ዘአንበሩ መምህራን ሊቃነ ጳጳሳት ክቡራን መጋብያነ ምስጢር ወጠቅላላ ሃይማኖት ዘትነግሮሙ እግዝእትነ ማርያም ዘዘልፈ። ቦ አመ ትትናገሮሙ በራእይ ወቦ አመ ትትናገሮሙ በሕልም ወቦ አመ ትትናገሮሙ በገሃድ። እሉ እሙንቱ አባ አብርሃም ወአባ ማርቆስ ወአባ ማቴዎስ ገባርያነ መንክራት ወዜና ነገሮሙሰ ሀሎ ጽሑፈ ውስተ መጽሐፈ ተአምሪሃ ለእግዝእትነ ማርያም ዘከመ ተናገሮሙ ወዘከመ ገብረት ሎሙ ተአምራተ ወመንክራተ። ወመጽሐፈ ሥርዓቶሙሰ ተተርጎመ እምነገረ ዐረብ ኢለ ግዕዝ ብሔረ ኢትዮጵያ መዋዕለ ጳጳሳቲነ አባ ሚካኤል ወአባ ገብርኤል ወኤጲስቆጶሳት አባ ዮሐንስ እምአመ ወፅኡ ውስተ ብሔረ ኢትዮጵያ 3 ዓመት። መዋዕሊሁ ለንጉሠ ዘርአ ያዕቆብ ዘተሰምየ ቆስጠንጢኖስ። ሕማመ ነግሠ በ7 ዓመት። ወመጽሐፈ ሥርዓቶሙሰ ከመዝ ይብል፦ በኵሉ እሑድ ሰንበት እለ ሰሙን ወበኵሉ በዓላቲሃ ለእግዝእትነ ማርያም ያጽርሑ አንብቦተ ተአምሪሃ ለእግዝእትነ ማርያም በውስተ ኵሎን አብያተ ክርስቲያናት በዐቢይ ክብር ወብዙኅ ትፍሥሕት። እስመ ብርክት ይእቲ እግዝእትነ ማርያም ወአልቦ ዘይከብር እምኔሃ እምታሕተ እግዚአብሔር። ወአውገዙ ከመ ኢያብጥሉ አንብቦተ ተአምሪሃ ለእግዝእትነ ማርያም በኵሉ እሑድ ሰንበት ወበኵሉ በዓላቲሃ ለእግዝእትነ ማርያም። ወበዓላቲሃሰ ዝንቱ አመ 7 ለነሐሴ ቅጽበታ ወአመ 16 ፍልሰተ ሥጋሃ። እስመ 26 መዋዕለ ይገብሩ በዓለ ከመ ትንሣኤ ወልዳ። አመ 10 ለመስከረም በአታ ሥዕለ ለእግዝእትነ ማርያም ውስተ ሀገረ ጸደንያ ኀበ መካነ መዲና። ወይእቲ ሥዕል ትመስል ልብሰ ሥጋ ወያንጸፈጽፍ ጸሐፍ እምኔሃ። አመ 20 ለዘወርኅ ወአመ 20 ለጥቅምት ወአመ 6 ለኅዳር በአታ ውስተ ደብረ ቁስቋም። ወአመ 20 በዘርአየ ዘካርያስ ተቅዋመ ማኅቶት። አመ 3 ለታኅሣሥ በአታ ውስተ ቤተ መቅደስ። አመ 20 ለዘወርኅ ወአመ 22 ወዘገብረ በዓለ ለቅስቆስ ኤጲስቆጶስ ወሠርዐ በዓለ ላቲ በዛቲ ዕለት ወወሀበቶ ልብሰ ዘኢተገብረ በእደ ሰብእ ወመንበረሂ ዘኢገብር ዲቤሁ ካልእ። አመ 28 ገና ወአመ 29 በዘወለደቶ ለመድኃኒነ በዘወርኅ። አመ 20 ለጥር ዕረፍታ ወአመ 16 ለየካቲት ወዘወሀበ ወልዳ ኪዳነ ምሕረት ለዘገብረ ተዝካረ ወለዘጸሐፈ ስማ። ወአመ 20 ለዘወርኅ ወአመ 20 ለመጋቢት ወአመ 29 ወዘፀነሰቶ ለመድኃኒነ በዘወርኅ። ወአመ 20 ለሚያዝያ አመ 1 ለግንቦት ልደታ። ቦ እለ ይብሉ አመ 10 ለመስከረም ልደታ ወንሕነሰ ንብል ጥይቁ በከመ መሀሩነ አበዊነ ሊቃውንት አመ 1 ለግንቦት ልደታ። ወአመ 20 ለዘወርኅ ይትጋብኡ በምድረ ግብጽ ውስተ ቤተ ክርስቲያን እንተ ትሰመይ ደብረ ምጥማቅ ወይመጽኡ እምሥራቅ ወእምምዕራብ እምሰሜን ወእምደቡብ እምኵሉ አህጉር ወይትዐየኑ ህየ በደባትዕ ወበፀሐይ ምትሕት ወበሰቃልው ወበአክቡር ወይእኅዙ ገቢረ በዓለ ለድንግል እም20 እስከ 25 በዐቢይ ክብር ወበዐቢይ ፍሥሐ። ወድንግልሂ ታስተርእዮሙ በዝንቱ ኀሙስ መዋዕል ዘእንበለ ጽርዓት ምስለ መላእክት ወጻድቃን ወሰማዕት ምስሌሃ ወተግባራቲሂ ወክርስቲያን ይሬእይዋ ገሃደ ወይገብሩ በዓለ በዐቢይ ፍሥሐ ወበዐቢይ ክብር አመ 20 ወአመ 22 ወአመ 23 ምስሌሆሙ። አመ 24 በአታ ውስተ ምድረ ግብጽ ዐቢይ በዓል። ወአመ 25 በዘተከለ ወልዳ አብትረ ይቡሳነ ወረሰዮሙ አዕዋመ በዘወርኅ። ወአመ 8 ለሰኔ በዘአንቅዐ ወልዳ ማየ እምኰክሕ ወኮነ ፈውሰ ለድውያን። ወአመ 20 ለሰኔ በዘተጋብኡ ሐዋርያት ወበዘወረደ ወልዳ ለሕንጸተ ቤታ አመ 21 ቅዳሴ ቤታ አመ 21 ለሐምሌ። ወኮነ ኵሎን በዓላቲሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ 33 ወያከብርዎ ለእላንቱ በዓላት ከመ እሑድ ሰንበት ወይገብሩ ቦቶን ወኢምንተኒ እምዓመት እስከ ዓመት ወእስከ ለዓለም። በእላንቱ በዓላተ እግዝእትነ ቅድስት በክልኤ ማርያም ወላዲተ አምላክ ወኵሉ እሑድ ሰንበት ዘኢበጽሐ ኀበ ቤተ ክርስቲያን ለሰሚዐ ተአምሪሃ ለድንግል። ወአውገዙ ሊቃነ ጳጳሳት እለ አቅደምነ ዘክሮተ ስሞሙ እመሂ ዕደው አው አንስት ለእመ ኢከልኦሙ ደዌ ወምክንያት ዕቡቅ ወኵሉ ገብረ ሥጋ ወኵሉ ግብር ዘይከልእ በዊአ ውስተ ቤተ ክርስቲያን። እስመ በኵሎሙ ዘይሰምዑ መጽሐፈ ተአምሪሃ እንዘ ይነብብ ትባርኮሙ እግዝእትነ ማርያም እመሂ ለዕደው ወእመሂ ለአንስት በእላንቱ በዓላተ እግዝእትነ ቅድስት ድንግል በክልኤ ማርያም ወላዲተ አምላክ። ወበእሑድ ሰንበት ይትጋብኡ ዕደው ወአንስት ውስተ ቤተ ክርስቲያን ወእምድኅረ ፍጻሜ ቅኔ ሰላም ያወፅኡ ሠርገዋቲሆሙ ሠርገ ወርቅ ወብሩር እምእደዊሆሙ ወእምአጻብዒሆሙ ወእምክሳውዲሆሙ ወእምአእዛኒሆሙ ወእምአርእስቲሆሙ። ወባሕቱ አንስትሰ ይትገለበባ ርእሶን በከመ ነገረ ጳውሎስ ወይደልዋ አስተጋቢኦን ሕሊናሆን ለሰሚዐ ተአምሪሃ ወይኩን ዐቢይ አርምሞ ወአልቦ ዘይትናገር ወዘጸንዐ ቀዊሞ ወዘደክመ ነቢሮ ይስማዕ። ወእምቅድመ አንብቦተ ተአምሪሃ ለእግዝእትነ ማርያም ይባርክ ሊቀ ጳጳስ ለእመ ሀሎ ወለእመ ኢሀሎ ሊቀ ጳጳስ ይባርክ ጳጳስ ወለእመ ኢሀሎ ጳጳስ ይባርክ ኤጲስቆጶስ ወለእመ ኢሀሎ ኤጲስቆጶስ ይባርክ ካህን ዘየዐቢ እምሥራቅ ወእምምዕራብ ሰሜን ወደቡብ። ወእምዝ ያወርዱ ሊቃነ ጳጳሳት አክሊለ እምዲበ ርእሱ ወይሰግድ ቅድመ ታቦት ሥልሰ እመሂ ጳጳስ ወእመሂ ኤጲስቆጶስ ወእመሂ ቀሲስ ወይብል በዜማ። በስመ አብ ወወልድ ወመንፈስ ቅዱስ አሐዱ አምላክ። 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 ባርክ መርሐባ። በስመ አብ ወወልድ ወመንፈስ ቅዱስ አሐዱ አምላክ። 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 ለኩሉ ክርስቲያናዊ ቀሊለ ሰሚዐ ተአምሪሃ ለማርያም እስመ ዐቢይ ወክቡር ውእቱ ወኢያጽምኡ ሰሚዖቶ እድ ወአንስት ኢያብኡ ውስተ ግዘት። ወዘተክህሎ ሰሚዐ ተአምሪሃ ኢይንሣእ ቁርባነ በይእቲ ዕለት ለእመ ኢከልኦ ደዌ ወምክንያት ዕሙቅ በከመ ደዌ ቀዳሚ። ወዘኢተክህሎ ነሢኦ ቁርባን ሰሚዖ ኢይሑር ውስተ ቤቱ ወይከውኖ ከመ ቁርባን ለእመ ሰሚዐ በአሚን። ወእለሰ ያስተቱ መጽሐፈ ተአምሪሃ ወኪዳና ለእግዝእትነ ማርያም ብፁዓት እሙንቱ እምአሚነ ትስብእተ ወልደ እግዚአብሔር ወይትኀለቁ ምስለ አባድየ ብልየቱ ለክርስቶስ ርጉማን ወውጉዛን ወውቁያን በሰይፈ ቃሎሙ ለጴጥሮስ ወለጳውሎስ። ወለነሂ በሰይፈ ቃልነ ለአባ ሚካኤል ወአባ ገብርኤል ውቁያነ ወውጉዛነ ይኩኑ እስመ ንሕነሂ ነሣእነ ሥልጣነ ዚአሆሙ። ወበእንተዝ አወጅነ ወአብሠርነ በማእሰር ዘኢይትፈታሕ ለዘያከብር በዓላ ለእግዝእትነ ማርያም ከመ ኅቡእ ስምረት እስከ አመ ይመጽእ ወልድ በስብሐቲሁ ለዓለመ ዓለም። እሰግድ ለኪ፣ እሰግድ ለኪ፣ እሰግድ ለኪ ወእዌድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል ተፈሥሒ ኦ እግዝእትየ ማርያም ቅድስት ዘተሠርገወ እምኔኪ እግዚአብሔር ቃል ወወፅአ እምኔኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዊ ኄር ዘበአማን ዘኀሠሦ ለበግዕ ግዱም ወሰበርክዎ ጾሮ ዲበ መትከፍቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን ማሕመሚ እንተ ገደፋ እግዚአብሔር ውስተ ደይን። ተፈሥሒ ኦ እግዝእትየ ማርያም ድንግል ምድር ቅድስት እንተ በጽሐኪ እግዚአብሔር እንዘ ይጼዐን ዲበ ደመና ብሩር ወቦአ ውስቴትኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘያዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትየ ማርያም እሙ አንቲ ለዘሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪዮ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ለነ አምላከ እንዘ ኢይነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ይትረኀው ወእንዘ ይትወለጥ አንቀጸ ማኅተመ ድንግልናኪ ወተሰመየ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ለነ ኀበ ፍቁር ወልድኪ ከመ ይምሐረነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩሉ ሕዝበ ክርስቲያን ለዓለመ ዓለም። ወሶበ ሰምዑ ሕዝብ አስተርእዮታ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ውስተ ደብረ ምጥማቅ ተጋብኡ እምኩሉ አህጉር። ወካዕበ ይመጽኡ እምነ ሕዝብ ነኪራን ወተነባላት ወካልኣንሂ ይበጽሑ ኀበ ደብር ቅዱስ አመ 20 ለወርኃ ግንቦት ወይነብሩ እስከ 25 እምኔሁ ለለኩሉ ዓመት እስመ በዝንቱ ኀሙሱ ዕለት ዘአቅደመ ነጊረ ኢይጽራዕ አስተርእዮታ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ውስተ ደብር። ወኩሎን ዕለተ በእማንቱ መዋዕል ይነጽርዎሙ ለመላእክት ዘይሰፍሑ ክነፊሆሙ ላዕለ ደብር መዋዕለ ሕዝብ ኅቡረ ወይትዌከሱ ሕዝብ ለለ ዕለት እምዕለት ዘኀልፈ እስከ ይፈጽሙ ኀሙስተ ዕለታት። ሃሌሉያ ለእግዝእትነ ቅድስት ድንግል ማርያም ጸሎታ ወበረከታ የሀሉ ምስሌነ ወምስለ ኩሎሙ ሕዝበ ክርስቲያን ለዓለመ ዓለም አሜን። ወይከውን ዐውድ ለአይትሆሙ ሰብእ እስከ ይሠውዑ ለአይ እምሕዝቦሙ ለሕዝብ እለ ይመጽኡ ኀበ ዝንቱ ደብር በጊዜሃ እንተ ታስተርኢ እግዝእትነ ቅድስት ድንግል በክልኤ ማርያም ወላዲተ አምላክ ይሬእይዋ ኩሎሙ ሰብእ ወይወርዱ መላእክቲሁ ዲበ ርእሶሙ ወመንዳላቲሆሙ ወይነግሩ ኀበ እግዝእትነ ቅድስት ድንግል በክልኤ ማርያም ጸሎታ ወበረከታ የሀሉ ምስሌነ። ገብረሕይወት ሶፊያ ዐርቀውኒ ወተተከለት እምኔሆሙ ግዕዞሙ በእደዊሃ እምነተን አሐቲ ሰዓት እንዘ ይበጽሕ ወይወግር መዓይተ ወይከውን ዐቢይ ፍሥሐ ወሐሤት በጊዜ ትትወገር ለመንዲል አው አክሊል አው ለቆብዕ እስመ እሙንቱ ይጸአቱ በበይናቲሆሙ ወይከውን አሐዱ እምአሐዱ ዘኀረየቶ እግዝእትነ ቅድስት ድንግል በክልኤ ማርያም ወላዲተ አምላክ ይንሥኡ ውእተ በረከተ ወአኀዘቶ በእደዊሃ ንጹሕ ይነሥእ ቡራኬሃ። ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኩልነ ሕዝበ ክርስቲያን። ዮሐንስ አቡከ ለንሲስ ሰላም ለከ። ዮሐንስ ታኩሎስ ሰላም ለከ። ዮሐንስ ፍቁረ እግዚእ ሰላም ለከ። ዮሐንስ ድንግል ሰላም ለከ። ዮሐንስ ወንጌላዊ ሰላም ለከ። ዮሐንስ ዘረገውሰ ለኢየሱስ ሰላም ለክሙ ሐዋርያት ጴጥሮስ ወጳውሎስ ያዕቆብ ወዮሐንስ ቶማስ ወማቴዎስ ወያዕቆብ ወልደ እልፍዮስ ታዴዎስ ወናትናኤል ወማትያስ ሉቃስ ወማርቆስ ወያዕቆብ ኤጲስቆጶስ ለተሽክሙ ባርኩነ ባዚት በእንተ ሰላም ማርያም ሰላም ለኪ። ሰላም ለኪ በትረ አሮን ጸዋሪተ ዘወለድኪ ፈጣሪ ዘምስለ ዝማሬ ንሰግድ ለኪ ሶበ ይነበብ መጽሐፈ ተአምርኪ በሰላም ያንባርኪ። ወላዲተ አምላክ ማርያም። ወበእንተ መላእክት አርያም ወበእንተ ጻድቃን ዘገዳም በእንተ ልደቱ ለዝነ አብ ወልድ ተአምር። ኢየሱስ በሉ። ኢየሱስ። በሰሌዳ ቁጥር ዘተከፍለ ወዘምልዕተ ከክፍል አምላክ አዋዲ ለሰበከ ዓለም ወልደ አምላክ በእንተ ፍጥረተ። ተአምር ዘገብረ አቡነ ጳውሎስ እግዚአብሔር ይምሐረነ በጸሎቱ ለኩሉ ህዝብ ለዓለመ ዓለም አሜን። ወዛሎ አቡነ አምላክ ውስተ ቤቱ እንዘ ይጸልይ ስምዐ አብያተ ራእይ ዐቢየ ወተካፈ ወረገሞ ላሰግዶ ይበራ ኩኒ መዓል አናቱ ወየብሰ ጊዜሃ ወአሚረ በመንፈስ አሐዱ አካል ዘይነብር ውስተ ዘገዳም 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 በአክል ወስን ዘይት ዘገመ ዘገመ ከትኒ ለምጽዋት ያው በሙስን በእንተ ምጽዋት ዘገመ አቡነ አምላክ ዜና አወሮ ለዘየነ ቦቱ መሳይከ ወይ ዝውቱ ትርኢት መንፈሳዊ ወነበረ እንዘ ይሴሲ ማእመረ በዝክረ ነቢይ እግዚአብሔር ይምሐረነ በጸሎቱ ለኩሉ ህዝበ ክርስቲያን ለዓለመ ዓለም አሜን። ሰላም ለንዋየ ውስጥ ሃይማኖት በረከቶሙ ለአቡነ ኢየሱስ ክርስቶስ ኢየሱስ ክርስቶስ ታስተስዕሩ ምስሌሁ መስቀለ ሞት ቅርባነ አምልኮ ሥጋሁ ያብአነ ደብረ አመ ይትጋብኡ ለምሳሕ ስግዋነ ናሁ። አምላካዊ ለኵልነ ሐስዮ። በጥብሐ ሥጋከ ጸግዎ በደምከ ንሰልሞ ኢየሱስ ክርስቶስ። አእዳዊከ ኃጢአት ወልደ ማርያም ወቤቱ ህየ ቤተ አልዓዛር። ወበጽባሕ መጽኡ ፈለገ ዮርዳኖስ ወበኒቀ ዮሐንስ ለእግዚእ ኢየሱስ ጽርሐን በልዑል ቃል ዘይብል ነዋ በግዑ ለእግዚአብሔር ዘያአትት ኃጢአተ ዓለም። ዝንቱ ወልደ እግዚአብሔር ዘመጽአ ለመድኃኒትነ ዝንቱ ውእቱ ንጉሠ ነገሥት ዘተነበየ በእንቲአሁ ዘካርያስ ዝንቱ ውእቱ አሐዱ እግዚአብሔር ቀዳሚ ዘእንበለ ስሕተት። ወሶበ ዐጸዎ እግዚእ ኢየሱስ ለዮሐንስ ወይቤሎ ዮም ይደልወከ ከመ ትፈጽም ሕገ ወትኩን እስመ አብ በዚአከ እምኃይልየ ተንሣእ አጥምቀኒ እስመ በጽሐ ጊዜ ፍቃድየ። ወአውሥአ ዮሐንስ ወይቤሎ ሊተ ይደልወኒ ከመ እጠመቅ እምኔከ ለምንትኑ መጻእከ ትጠመቅ እምኔየ እንዘ አነ ገብርከ። ወይቤሎ እግዚእነ ይደልወከ ኦ ዮሐንስ ከመ ትትፌሣሕ በጥምቀትየ እምኔየ ወኢትፍራህ አእምር ከመ አንተ ታነብር እዴከ ዲበ ርእስየ ወአነ አጠምቃ ለነፍስየ ወአንተ አንብር እዴከ ላዕለ ርእስየ። ኢተታበይ ትእዛዝየ ኦ ዮሐንስ ዘበእንቲአሁ መጻእኩ ውስተ ዓለም ወከመ እፈጽም ሕገ ወትንቢተ ዘተነበዩ ነቢያት በእንቲአየ። ወበጽሐ እግዚእ ኢየሱስ ውስተ ዮርዳኖስ ወሶበ ርእየ ዮርዳኖስ ተመይጠ ወገብአ ድኅሬሁ 40 ምእት ወኮነ ማየ ከመ አፍሐመ እሳት። ወይቤ ዮሐንስ ወንጌላዊ አማን እብለክሙ ርኢክዎ ለአነ ለዮርዳኖስ ገብአ ድኅሬሁ ወጎየ እምቅድሜሁ ለእግዚእ ኢየሱስ ገሠጾ እንዘ ይብል ቁም በመካንከ ጊዜ ጥምቀትየ ወኢትጉየይ። ወይቤሎ እግዚእ ኢየሱስ ግበር ኵሎ ዘአዘዝኩከ እስመ ይደልወከ ትገብር ዘንተ። ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ኢየሱስ ክርስቶስ እግዚአ ሰማያት። ስብሐት ለከ ኢየሱስ ዘይሰዐር ንጉሥ ቀዳሴ ሥጋ ወነፍስ። ስብሐት አሜን። ከማሁ በምድር ሲሳየነ ዘለለ ዕለትነ ሀበነ ዮም። እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ እግዝእትየ ማርያም ሰላም ለኪ ድንግል በኅሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ምልእተ ጸጋ እግዚአብሔር ምስሌኪ። ጸልዪ ወሰአሊ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። በስመ አብ ወወልድ ወመንፈስ ቅዱስ አሐዱ አምላክ። ጸሎተ ንስሐ። አቡነ ዘኩሉ ዓለም ተሐሥያ እግዚአብሔር አብ ኢየሱስ ክርስቶስ ኣብ ሰማይ ዝተኣስረ ክኸውን እዩ፣ ኣብ ምድሪ ዝፈታሕካዮ ድማ ኣብ ሰማይ ዝተፈትሐ ክኸውን እዩ። ነዞም ኣገልገልትኻ ኣቦታተይን ኣሕዋተይን ኣሓተይን ኣጽኒዕካ ሓልዎም ተማሕፀኖም። ከምኡ ከዓ ሓጢኣተኛ በደለኛ ንዝኾንኩ ንዓይ ምትሀት ባርያኻ ተሓሳስብ ስብሳብ ወልድ መንፈስ ቅዱስ ናጻ ዝወፅኡ ሓጢኣት በደለኛ ንዝኾንኩ ብኣይ በዓል ባርያኻ ምስ ተፈትሑ ይኹን። መሓሪ በዓል ብዙሕ ምሕረት መፍቀሬ ጽድቅ ዝኾነ እግዚኣብሔር ኣምላኽና ናይ ዓለም ሓጢኣት እተርሕቕ ናይ ሰብኡትን ኣንስትን ባሮትካ ንስሓኦም ተቐበል። ናይ ዘለኣለም ህይወት ብርሃንካ እውን ኣብርሃሎም። ኦ ጐይታ፣ ኵሉ ሓጢኣቶም እውን ሕደገሎም። ንስኻ ለዋህ መፍቀሬ ሰብ ኢኻ እሞ እግዚኣብሔር ኣምላኽና በዓል ብዙሕ ምሕረት መዓትካ ዝረሓቐ ምሕረትካ ዝበዝሐ ጻድቕ ንዓይ ባርያኻ ሓጢኣተይ ስረየለይ። ንኵሎም ሰብኡትን ኣንስትን ባሮትካን ካብ በደልን ካብ መርገምን ኣድሕኖም። ኦ ጐይታ፣ ብንዛረቦን ብንሰርሖን ብንሓስቦን ኵሉ ንዓኻ እንተበደልናካ ሕደገና፣ ስረየልና፣ ንሕስየና ይቕረ በለልና። እግዚኣብሔር ኣምላኽና ንስኻ ለዋህ መፍቀሬ ሰብ ኢኻ እሞ ኦ ጐይታ፣ ዝተፈታሕናን ናጻ ዝወፃእናን ግበረና። ንኵሉ ህዝብኻ ፍትሓዮ፣ ሓጢኣተኛ ንዝኾንኩ ንዓይን ኣገልገልትኻን ፍትሓኒ። ኦ ጐይታ፣ ንኣቡነ ጴጥሮስ ዓቃቤ መንበር ሊቀ ጳጳሳት፣ ንኣቡነ ጴጥሮስ ዓቃቤ መንበር ዘክሮ፣ ከምኡውን ንብፁዕ ጳጳስና ኣቡነ ጳውሎስ ዘክሮ። ኣምላኽና ንብዙሕ ዓመታት ነዊሕ ዘመናት ብጽድቅን ሰላምን ሓልወልና። ኦ ጐይታ፣ ንሃገርና ኤርትራ ዘክራ፣ ብጽድቅን ሰላምን ሓልዋ፣ ጸርን ጸላእታን ፈቲሕካ ኣርሕቐላ። ኦ ጐይታ፣ ሊቃነ ጳጳሳት፣ ኤጲስቆጶሳት፣ ቀሳውስትን ዲያቆናትን፣ ኣንስትን ኣበምኔትን፣ መዘምራንን ደናግልን፣ መነኮሳትን ነዳያን ጥዉያንን ዘይብሎም ዘኽታማትን፣ ሰብኡትን ኣንስትን፣ ኣረገውትን ህፃናትን፣ ኣብዛ ቅድስቲ ቤተ ክርስቲያንካ ቆይሞም ዘለዉ ህዝብኻ ኵሎም ዘክር። ብእምነት ክርስቶስ ኣጽንዓዮም። ኦ ጐይታ፣ ብቕኑዕ ሃይማኖት ጸኒዖም ንዝሞቱ ኣቦታትናን ኣሕዋትናን ኣሓትናን ዘክሮም። ኣብርሃም፣ ይስሐቅ፣ ያዕቆብ ኣምላኽ ካብ ኵሉ ብኽሕደትን ብርኽሰትን ምስ ከሓድቲ ለወጥቲ ሃይማኖት ምስ ኣረማውያን ካብ ምጽንባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ኣእምሮ ሃበና። ኵሉ ሳዕ ካብ ዝፈታተነና ኵሉ ግብሪ ሰይጣን ካብ ሕጂ ክሳብ ዘለኣለም ፈጺምና ከም እንርሕቕ ግበረና። ኦ ጐይታ፣ ፍቓድካን ድሌትካን ኵሉ ሳዕ ከይንፍጽም ሃበና። ስምና ምስ ኵሎም ቅዱሳን ሰማዕታት ኣብ መንግሥተ ሰማያት ኣብ መጽሓፈ ሕይወት ጸሓፈልና። ጐይታና ኢየሱስ ክርስቶስ ምስኡን ምስ መንፈስ ቅዱስን ምስጋናን ሥልጣንን ብእኡ ዘሎካ ሎሚ ኵሉ ሳዕ ንዘለኣለም። ለአባለ ሥምዐ ቅዱስ ወይኩን ቤዛ ኃጣውእ ወፍዱየ ፍዳ ሠናይ በዛ ዓለም ወበዘይመጽእ ይእዜኒ ወዘልፈኒ ወለዓለመ ዓለም አሜን። ክርስቶስ አምላክነ ዘበአማን እግዚእነ ዘሖረ ውስተ ከብካብ ዐውደ ፀውዑከ በቃና ዘገሊላ ወባረከ ለማየ ወይነ ከማሁ ለዝንቱ ወይን ዘንቡር በቅድሜከ ወይእዜ ንባርኮ ወንቀድሶ ወናንጽሖ ይኩን ለሕይወተ ነፍስነ ወሥጋነ ወመንፈስነ በኩሉ ጊዜ። ሀሉ ምስሌነ አብ ወወልድ ወመንፈስ ቅዱስ ወእምላእ ወይነ ትፍሥሕት ወሐሴት ለሠናይ ወለሕይወት ወለመድኃኒት። ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ለይጽውዑ ጣዕመ በረከት ለእለ ይሰትዩ እምደመ ክቡር አላትዩን በአማን አሜን። ቡሩክ እግዚአብሔር አብ አኃዜ ኩሉ ዓለም አምላክነ። ቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ቡሩክ መንፈስ ቅዱስ ጳራቅሊጦስ መጽንዒ ወመንጽሔ ኩልነ። ቡሩክ እግዚአብሔር አብ አኃዜ ኩሉ ዓለም አምላክነ። ቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ቡሩክ መንፈስ ቅዱስ ጳራቅሊጦስ መጽንዒ ወመንጽሔ ኩልነ። ቡሩክ እግዚአብሔር አብ አኃዜ ኩሉ ዓለም አምላክነ። ቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጳራቅሊጦስ መጽንዒ ወመንጽሔ ኩልነ። ስብሐት ወክብር ይደሉ ለሥሉስ ቅዱስ አብ ወወልድ ወመንፈስ ቅዱስ ኩሉ ጊዜ ይእዜኒ ወዘልፈኒ ወለዓለመ ዓለም አሜን። ጸልዩ አበውየ ወአኀውየ ላዕሌየ ወላዕለ ዝንቱ መሥዋዕት። ተዘከረነ አቡየ ቀሲስ በጸሎትከ ቅዱስ። እግዚአብሔር ይቀባ ለክህነትከ ወይፍቅር መሥዋዕተከ ወቁርባነከ ወቡሩከ ስመር እግዚኦ ከመ ታድኅነኒ፣ ስመር እግዚኦ ከመ ታድኅነኒ፣ ስመር እግዚኦ ከመ ታድኅነኒ። ንቁም በፍርሃተ እግዚአብሔር። አብ ቅዱስ። አሐዱ ወልድ ቅዱስ አሐዱ ውእቱ መንፈስ ቅዱስ። ኵልክሙ አሕዛብ። ምሕረቱ ስብሐት ለአብ ወወልድ ወመንፈስ አግዓዝየ ኵሉ እግዚአብሔር አምላክነ። ከመ ይምሐረነ እግዚአብሔር ወይስሐቅ። ለኵልክሙ። ወካዕበ ናስተበቍዕ ዘኵሎ ይእዜ እግዚአብሔር አብ ለእግዚእ ወመድኃኒነ ኢየሱስ በእንተ እለ ያቦኡ ጉባኤ ወቅድስት አሐቲ እንተ ላዕለ ኵሉ ቤተ ክርስቲያን ወመሥዋዕተ ቀዳሚ ኃጢአተ ሥርየተ ወበኵራተ ሥጋ ለብዙኃት ዘገሃደ። ወእለ ይፈቅዱ የኀብሩ ኀበ ዘይሁቡ ይትወከፉ ዕለተ ሞት ሰማዕት መንግሥተ ጽድቅ ዘበኵሉ ሎቱ እግዚአብሔር አምላክነ። በእንተ ለያበውኡ ትእዛዝ ናይ ኣቦታትና ሓዋርያት ኣብ ልዕሊ ብጻዩ ኣብ ልዕሊ ዝኾነ ይኹን ቂም በቀልን ኣብ ልቡ ኣየሕድር። ስግዱ ለእግዚአብሔር ኦ ጐይታ ኢየሱስ ክርስቶስ ናይ እግዚኣብሔር ኣብ ቃል ማሕየዊ መድኃኒ ንዝኾነ መከራ መስቀል ካባና ናይ ሓጢኣት ማዕሰርቲ ዝበተካ ቅዱስ ዝኾኑ ደቀ መዛሙርትኻ ንጹሓን ንዝኾኑ ኣገልገልትኻን ሓዋርያትን ወፊድካ መንፈስ ቅዱስ ዘሕደርካሎም መንፈስ ቅዱስ ተቀሲፎም ዘኀደግካሎም ኃጢአቶም ተኀዲጎሎም እዩ፣ ዘኢኀደግካሎም ግና ኃጢአቶም ኣይተኀደገሎምን እዩ። እውን ዝበልካ ሕጂ እውን ኣብዛ ቅድስት ቤተ ክርስቲያንካ ኩሉ ግዜ ናይ ክህነት ስራሕ ንዝሰርሑ ንጹሓን ኣገልገልትኻ ኣብዚ ዓለም እዚ ኃጢአት ከስተስርዩ ንኩሉ ኣሰርቲ ዓመፃን ክፈትሑ ክኣስሩ። ኦ ጐይታ፣ ንስኻ ስልጣን ክህነት ሂብካ ኢኻ እሞ፣ ሕጂ ካብኦም መፍቀሬ ሰብ ካብ ምሕረትካ ንልምን ዘለና ኣሎና። ምእንቲ እዞም ባሮትካ ሰብኡትን ኣንስትን ኣቦታተይን ኣሕዋተይን ኣሓተይን ምእንታይ ምእንቲ ድኹም ዝኾንኩ ኣገልጋሊኻ እውን ኣብ ቅድሚ መሠዊዕኻ ርእሶም ኣድኒኖም ንዘለዉ ኩሎም ምእመናንን ምእመናትን ንልምን ኣሎና። መንገዲ ምሕረትካ ጽረገልና፣ ኩሉ ማእሰሪ ኃጢአትና ቁረጸልና። ኦ ጐይታ፣ ፈሊጥና ብድፍረት ከይበልና ብስሕተት ብዝተንኮል ኮነ ብክፍኣተ ልቢ ብግብሪ ኮነ ብምዝራብ ወይ ከዓ ብፍልጠት ብምስኣን እንተበደልናካ ናይ ሰብ ድኻም ትፈልጥ ኢኻ እሞ፣ ኦ ለዋህ መፍቀሬ ሰብ ጐይታ ኩሉ ፍጥረት ናይ ኃጢአትና ስርየት ሃበና። ባርኸና፣ ቀድሰና፣ ናጻ ግበረና፣ ንኩሉ ህዝብኻ እውን ባርኽ ፍትሓዮ። ኦ ለዋህ ጐይታና ኣምላኽና መድሓኒና ኢየሱስ ክርስቶስ ንስኻ ኢኻ እሞ ምስጋና ካብ ኣበው ንዓኻ ነቕርብ ኣሎና። ሰማያዊ ብዝኾነ ርኅሩኅ ኣቦኻ ምስ ማርያም ሕያው ዝኾነ መንፈስ ቅዱስ ሎሚ ኩሉ ሰዓት ዘለዓለም ዓለም ንልምን ኣለና። ክሳዕ መፈጸምታ ብሕብረት መንፈስ ቅዱስ ክትሕልወና ምእንቲ ማሕበርና እውን ንልምን ኣለና። እግዚኣብሔር ኣብ ኩሉ መከራ ፍጹም ትዕግስቲ ጽንዓትን ክህበና ምእንቲ እዚ ሕፃን ንስሓ ንልምን ኣለና። እግዚኣብሔር ምስኣቶም ክቆጽረና ምእንቲ ቅዱሳን ነቢያት ንልምን ኣለና። ንሳቶም ከም ዘስመርዎ ንሕና እውን ከነስምሮ እግዚኣብሔር ምእንቲ ክህበና ዕድሎም እውን ክኸፍለና ምእንቲ ላእካን ሓዋርያት ንልምን ኣለና። እቲ ናታቶም ስብሐት ፍጹም እግዚኣብሔር ክህበና ምእንቲ ቅዱሳት ነቢያት ንልምን ኣለና። ብንጹህ ልቦና ናይ ሃይማኖት ቃል ብዘይጉድለት ከቃንዑ ቤተ ክርስቲያን ኣገልገልታ ንሳቶም እዮም እሞ እግዚኣብሔር ነዊሕ ዘመን ንዓኣቶም ክህበና ምእንቲ ርእሰ ሊቃነ ጳጳሳት ኣባ ጴጥሮስ ከምኡውን ብፁዕ ሊቀ ጳጳሳት ኣባ ጳውሎስ ንልምን ኣለና። እግዚኣብሔር ናይ ክህነት ስልጣን ካብኣቶም ከይረሓቐ ትግሃትን ፍርሃትን ክሳዕ መፈጸምታ ክህቦም ጻማኦም ድማ ክቕበል ምእንቲ ቀሳውስቲ ንልምን ኣለና። እግዚኣብሔር ፍጹም ምትሕውና ክህቦም ንጽህና ክፈርሁ ጻማኦም ፍቕሮም ክዝክር ምእንቲ ዲያቆናት ንልምን ኣሎና። እግዚኣብሔር ድሌት እምነቶም ክፍጽም ትዕግስቲ ክህቦም ምእንቲ ተረዳእቲ ዲያቆናት ኣንበብቲ መጽሓፍቲ መዘምራን ንልምን ኣሎና። እግዚኣብሔር ልመናኦም ክሰምዕ ዝዓዝዝ ጸጋ መንፈስ ቅዱስ ኣብ ልቦም ከሕድር ጻማኦም ክቕበል ምእንቲ መበለታት ረዳኢ ዘይብለን ንልምን ኣሎና። እግዚኣብሔር ኣኽሊል ድንግልና ክህቦም፣ እግዚኣብሔር ውሉድን ኣዋልድን ክኾኑ ጻማኦም ድማ ክቕበል ደናግል ንልምን ኣሎና። እግዚኣብሔር ዓስቢ ትዕግስቶም ክህቦም ምእንቲ ዕጉሳት ሰባት ንልምን ኣሎና። ብንጽህና ኮይኖም ክሕልዎ እግዚኣብሔር ፍጹም ሃይማኖት ክህቦም ምእንቲ ህዝባውያን ምእመናን ንልምን ኣሎና። እግዚኣብሔር ሰናይ ዕድል ሓጢኣቶም ምስትስራይ ናይ ካልኣይ ልደት ጥምቀት ክህቦም ቅድስት ሥላሴ ምእንቲ ኣመንቲ ሓደስቲ ኣመንቲ ንልምን ኣሎና። እግዚኣብሔር ኣብ ሰላም ክህቦም ምእንቲ መፍቀሬ ኣምላክ ሃገርና ንልምን ኣሎና። እግዚኣብሔር ብፍርሃት ክህቦም ምእንቲ መኳንንት ሰበ ስልጣን ንልምን ኣሎና። እግዚኣብሔር ናብ ሰብ ክጥዕሞን ዝሕሾን ድሌቶም ኣቐዲሙ ክሓስበሉን ክሓልየሉን ምእንቲ ኩሉ ዓለም ንልምን ኣሎና። እግዚኣብሔር መንገዲ የማን ክመርሖም ናብ መዕረፊኦም ከዓ ብሰላም ክመልሶም ምእንቲ ብባሕርን ብየብስን ዝነብሩ ሰባት ንልምን ኣሎና። እግዚኣብሔር ምእንቲ ነናይ ሲሳይ ዕለቱ ይህቦም ምእንቲ ጥሙያን ጽሙኣን ንልምን ኣሎና። እግዚኣብሔር ፈጺሙ ሓዳር ይሃቦም ምእንቲ ሕዙናን ጉሁያን ንልምን ኣሎና። እግዚኣብሔር ካብ ማእሰርቲ ክፈትሖም ምእንቲ እሱራት ንልምን ኣሎና። እግዚኣብሔር ናብ ሃገሮም ክመልሶም ምእንቲ ምሩኻት ንልምን ኣሎና። እግዚኣብሔር ትዕግስቲ ቅኑዕ ትምህርቲ ክህቦም ፍጹም ጻማ ዋጋ ጻማኦም ክኸፍሎም ምእንቲ ዝተሰዱ ሰባት ንልምን ኣሎና። እግዚኣብሔር ብቕልጡፍ ክፍውሶም ምሕረቱን ጸጉኡን ክልእኸሎም ምእንቲ ሕሙማን ድውያን ንልምን ኣሎና። እግዚኣብሔር ናይ ዕረፍቲ ቦታኦም ክህቦም ምእንቲ እቶም ኣብ ቅድስት ቤተ ክርስቲያን ዝሞቱ ሰባት ንልምን ኣሎና። እግዚኣብሔር በደሎም ከይሓሰበ ካብ ቁጥዓ ናብ ምሕረት ተመሊሱ ፍጹም ዕረፍቲ ክህቦም ምእንቲ ንዝበደሉ ኣቦታትናን ኣሕዋትናን ኣሓትናን ንልምን ኣሎና። እግዚኣብሔር ዝናብ ኣብ ዘድልዮ ስፍራ ከዝንምን ዝናብ ንልምን ኣሎና። እግዚአብሔር ለአልባሲሃ ወሠርሐ። እግዚአብሔር ምድር ትዝራእ ዘትሰድድ ፍሬሃ ለእመ ፍሬ ምድር ኩላ ናጽሮ መንፈስ ሰላም ሆና። ባርክ መንፈስ ቅዱስ ሰላም ሰዓት ጐይታና ኢየሱስ ክርስቶስ ጳውሎስ ፍሬሁ። መልእክተ ጳውሎስ ናብ ሰብአ ሮሜ ምዕራፍ 5 ቁጽሪ 10 ክሳብ መፈጸምታ። ሥርዓቱ። ሥርዓቱ ከለና ምስ ኣምላኽ ብሞት ወዱ ተዓረቐና፣ ካብ ተዓረቐና ደኣ ብህይወቱ ክንደይ ኣዚና ዘይንድሕን። እዚ ጥራይ ግና ኣይኮነን፣ በቲ ብእኡ ዕርቂ ዝረኸብና ብጐይታና ኢየሱስ ክርስቶስ ግና ብኣምላኽ ንምካሕ ኣለና። ብሰሪ ሓደ ሰብኣይ ሓጢኣት ናብ ዓለም ኣተወ፣ ብምኽንያት ሓጢኣት እውን ሞት መጸ። ኵላቶም ስለ ዝበደሉ ድማ ሞት ናብ ኵሉ ሰብ ተመሓላለፈ። ሕጊ ሙሴ ቅድሚ ምምጽኡ ሓጢኣት ኣብ ዓለም ነበረ። እንተኾነ ኣብቲ ሕጊ ዘይነበረሉ እቲ ሓጢኣት ከም ሓጢኣት ኣይቁጸርን ነበረ። ሞት ግና ካብ ኣዳም ጀሚሩ ክሳዕ ሙሴ ኣብኣቶም ከምቲ ናይ ኣዳም ትእዛዝ ብምጥሓስ ሓጢኣት ዘይገበሩን ክነሶም ነበረ። ኣዳም ከኣ ምሳሌ እቲ ዝመጽእ ዝነበሮ እዩ። ግና እቲ ጸጋ እግዚኣብሔር ክንድቲ ኣበሳ ኣይኮነን። ብኣበሳ ሓደ ሰብ ብዙሓት ከም ዝሞቱ፣ እቲ ጸጋ ኣምላኽ እቲ ብእኡ ዝተዋህበ ብጸጋ ናይቲ ሓደ ሰብኣይ ማለት ጐይታ ኢየሱስ ክርስቶስ ዝተረኽበ ውህበት ኣብ ብዙሓት ኣህዛብ ዓዚዙ ኣሎ። እቲ ጸጋ ዝተረኽበ ውህበት ከም ሳዕቤን ናይቲ ብሓደ ሰብ ዝመጸ ሓጢኣት ኣይኮነን። ብሓጢኣት ሓደ ሰብኣይ ዝመጽእ ፍርዲ ኵነኔ ኣስዓበ። ብሓጢኣት ብዙሓት ዝመጽእ ጸጋ ኸኣ ጽድቂ ፈረየ። ናይ ኣብ በረኸት ናይ ፍቕሪ ወልድ ናይ መንፈስ ቅዱስ ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ሓዋርያኡን ኣገልጋሊኡን ሓዋርያ ቅዱስ ዮሐንስ ዝጸሓፎ መልእኽቲ እዚ እዩ። ጸሎቱን በረኸቱን ምስ ኩልና ህዝበ ክርስቲያን ይኹን። ቀዳማይ መልእኽቲ ዮሐንስ ምዕራፍ 2 ካብ ፍቕዲ 1 ክሳብ 18። ክርስቶስ ረዳኢና ከም ዝኾነ። ኣቱም ደቀየ፣ እዚ ዝጽሕፈልኩም ዘለኹ ሓጢኣት ምእንቲ ከይትገብሩ ኢለ እየ። ሓደ እኳ ሓጢኣት ዝገበረ እንተሎ ግና፣ ኣብ ቅድሚ እግዚኣብሔር ኣቦ ዘጣብቐልና ኣሎና፣ ንሱ እቲ ጻድቕ ኢየሱስ ክርስቶስ እዩ። ንሱ ምእንቲ ኃጢኣትና በጃ ኾነ፣ ምእንቲ ኃጢኣት ኵሉ ዓለም ከኣ፣ ምእንቲ ኃጢኣት ኵሉ ዓለም እምበር፣ ምእንቲ ኃጢኣትና ጥራይ ኣይኮነን። ትእዛዝ ኣምላኽ እንተ ሓሎና፣ ንዕኡ ኸም እንፈልጦ በዚ ኢና እንረጋገጽ። ኣነ እፈልጦ እየ ዚብል፣ ንትእዛዛቱ ግና ዘይሕሉ፣ ንሱ ሓሳዊ እዩ፣ እታ ሓቂ እውን ኣብኡ የላን። እቲ ንቓሉ ዚሕሉ ግና፣ እታ ንኣምላኽ ዘላቶ ፍቕሪ ምልኣት ትረክብ። ኣብ ኣምላኽ ከም ዘሎ በዚ ኢና እንፈልጥ። እቲ ኣብ ኣምላኽ እነብር ኣለኹ ዚብል፣ ከምቲ ኢየሱስ ዝነበሮ ኺነብር ይግብኦ። ሓድሽ ትእዛዝ። ኣቱም ፍቑራተይ፣ እቲ ካብ መጀመርታ ዝነበረኩም ናይ ቀደም ትእዛዝ እምበር፣ ሓድሽ ትእዛዝ ኣይኮነን ዝጽሕፈልኩም ዘለኹ። እቲ ናይ ቀደም ትእዛዝ ከኣ እቲ ድሮ ዝሰማዕኩምዎ ቃል እዩ። እንተኾነ፣ እዚ ዝጽሕፈልኩም ዘለኹ ትእዛዝ ሓድሽ እዩ። ናይዚ ትእዛዝ እዚ ሓቂ ድማ ኣባኻትኩም ኮነ ኣብ ክርስቶስ ተራእዩ እዩ። ከመይ ጸልማት ሓሊፉ እዩ፣ ብርሃን ሓቂ እውን ድሮ የብርህ ኣሎ። ኣብ ብርሃን ኣለኹ ዚብል ንሓዉ ኸኣ ዚጸልእ ገና ኣብ ጸልማት እዩ ዘሎ። እቲ ንሓዉ ዘፍቅር ኣብ ብርሃን እዩ ዚነብር፣ ኣብኡ መዐንቀፊ የልቦን። ነቲ ንሓዉ ዚጸልእ ግና ኣብ ጸልማት እዩ ዘሎ፣ ኣብ ጸልማት እውን ይነብር። ጸልማት ነዒንቱ ስለ ዘዕወሮ ድማ ናበይ ከም ዚኸይድ ኣይፈልጥን እዩ። ደቀየ፣ ሓጢኣትኩም ምእንቲ ስም ክርስቶስ ተሓዲጉልኩም እዩ እሞ እጽሕፈልኩም ኣለኹ። እቶም ኣቦታት ነቲ ካብ መጀመርታ ዝነበረ ፈሊጥኩምዎ ኢኹም እሞ እጽሕፈልኩም ኣለኹ። ኣቱም ኣጕባዝ፣ ነቲ እኩይ ስዒርኩምዎ ኢኹም እሞ እጽሕፈልኩም ኣለኹ። ኣቱም ቈልዑ፣ ነቦ ስለ ዝፈለጥኩምዎ እጽሕፈልኩም ኣለኹ። ኣቱም ኣቦታት፣ ነቲ ካብ መጀመርታ ዝነበረ ፈሊጥኩምዎ ኢኹም እሞ እጽሕፈልኩም ኣለኹ። ኣቱም ኣጕባዝ፣ ብርቱዓት ስለ ዝኾንኩምን ቃል ኣምላኽ ኣባኻትኩም ይነብር ስለ ዘሎን ነቲ እኩይ ስለ ዝሰዓርኩምዎን እጽሕፈልኩም ኣለኹ። ንዓለም ወይስ ነቲ ኣብ ዓለም ዘሎ ኣይትፍተውዎ። ሓደ እኳ ንዓለም እንተ ፈተወ ፍቕሪ ኣቦ የብሉን። ከመይ ኵሉ እቲ ኣብ ዓለም ዘሎ ፍትወት ሥጋን ክፉእ ትምኒትን ዓይንን ብሃብትኻ ዕጉብ ምዃንን ካብ ዓለም እዩ እምበር ካብ ኣቦ ኣይኮነን። ዓለም እቲ ንዅሉ ፍትወታን ሓላፊ እዩ። እቲ ፍቓድ ኣምላኽ ዚገብር ግና ንዘለኣለም ይነብር። ኣቱም ኣሕዋተይ፣ ዓለምን ፍትወታን ሓላፊ እዩ እሞ፣ ነዛ ዓለም ናብዛ ዓለም ዘሎ አብዝኃ ለዛቲ ዐጸደ ወይን እንተ ተከልከ በየማንከ ቅዱስ። ግብረ ሐዋርያት ምዕራፍ 22 ካብ ፍቕዲ 1 ክሳብ 12። ጸሎቶም ረድኤቶም ሐዋርያት ኣቦታትና ምስ ኩልና ህዝበ ክርስቲያን ይኹን። ኣቱም ኣቦታተይ ኣሕዋተይን፣ እዚ ሕጂ ኣባኻትኩም ዝመጻረረየሉ ነገር ስምዑኒ። ብቋንቋ ዕብራይስጢ ክዛረብ ምስ ሰማዕክዎ ኣዝዮም ትም በሉ። ንሱ ኸኣ ከምዚ በለ፣ ኣነስ ኣብታ ኣብ ቂልቅያ እትርከብ ጠርሴስ እትበሃል ከተማ ዝተወለድኩ ኣይሁዳዊ ሰብኣይ እየ። ዝዓበኹሉ ግና ብገማልያል ሕጊ ኣቦታተይ ኣጸቢቐ እናተማሃርኩ ኣብዛ ከተማ እዚኣ እዩ። ከምዚ ኵልኻትኩም ሎሚ ዘለኹምዎ ኸኣ ብናይ ኣምላኽ ነገር ቀናእ ነበርኩ። ሰብኡትን ኣንስትን ኣእሲረ ናብ ቤተ ማእሰርቲ ኣሕሊፈ እናሃብኩ፣ ነቶም ነዛ መንገዲ ጐይታ እዚኣ ዝስዕቡ ክሳዕ ሞት ክሳድዶም ይውዕል ነበርኩ። ከምዚ ከም ዝገበርኩ ሊቃነ ካህናት ኵሎም ዓበይትን ይምስክሩለይ እዮም። ካብኣቶም ከኣ እቶም ኣብ ደማስቆ ዘለዉ ኣመንቲ ምእንቲ ክቕጽዑ፣ ኣእሲረ ናብ ኢየሩሳሌም ከምጽኦም ዘኽእለኒ፣ ናብቶም ኣብኡ ዘለዉ ኣይሁዳውያን ኣሕዋት መልእኽቲ ተቐቢለ ነበርኩ። ጳውሎስ ናብ ጐይታ ከምዚ ከም ተመልሰ ኣዘንተወ። ናብ ደማስቆ ክኸይድ ከለኹ፣ ናብኣ ምስ ቀረብኩ፣ ኣጋ ቀትሪ ብሃንደበት ካብ ሰማይ ዓብዪ ብርሃን ኣብ ዙርያይ ኣንጸባረቐ። ኣብ ምድሪ ኸኣ ወዲቐ፣ "ሳውል፣ ሳውል፣ ሳውል፣ ንምንታይ እትሳጐጐኒ?" ዝብል ድምጺ ኸኣ ሰማዕኩ። ኣነ ድማ፣ "ጐይታይ፣ ንስኻስ መን ኢኻ?" ኢለ ሓተትክዎ። ንሱ ኸኣ፣ "ኣነ እቲ ንስኻ እትሳድዶ ዘለኻ ኢየሱስ ናዝራዊ እየ" በለኒ። እቶም ምሳይ ዝነበሩ ነቲ ብርሃን ረኣይዎ፣ ናይዚ ዝዛረብ ዝነበረ ድምጺ ግና ኣይሰምዕዎን። ሽዑ ኸኣ፣ "ጐይታይ፣ እንታይ እገብር?" በልክዎ። ጐይታ ድማ፣ "ተንሲእካ ናብ ደማስቆ እቶ፣ እቲ እትገብሮ እተሰርዓልካ ዘበለ ኸኣ ኣብኡ ክነግሩኻ እዮም" በለኒ። ብምንጽብራቕ እቲ ብርሃን ምርኣይ ሰኣንኩ እሞ፣ እቶም ምሳይ ዝነበሩ መሪሖም ናብ ደማስቆ ኣእተዉኒ። ኣብኡ ኸኣ ሃናንያ ዝበሃል ከም ሕጊ ሙሴ ገይሩ ንእግዚኣብሔር ዝፈርህን በቶም ኣብ ደማስቆ ዝነብሩ ዝነበሩ ኣይሁድ ከኣ ምስጉንን ሰብኣይ ነበረ። ናባይ መጺኡ ኸኣ ንእግዚኣብሔር ዝፈርህን ኣብ ደማስቆ ዝነብሩ ዝነበሩ ኣይሁድ ከኣ ምስጉን ሰብኣይ ነበረ። ናባይ መጺኡ ኸኣ ኣብ ጥቓይ ደው በለ፣ "ሳውል ሓወይ ርአ" በለኒ። ጸጋ መንፈስ ቅዱስ መልአን ዓበየን ኣብ ልዕሊ ሃዋርያት። ምስለ መንፈስከ። ደስ ይበልኪ። ኃጢአትና ክሓድገልና ጸሎትና ናብ ላዕሊ ናብ ውድቂ ኣዕርግልና። ኣሜን። ደስ ይበልኪ። ደስ ይበልኪ። ነፍሳትና ምሕረት ክገብረልና ኃጢአትና ክሓድገልና ናብ ጐይታ ለምንልና። ኣሜን። ወላዲተ ኣምላክ ደስ ይበልኪ። ደስ ይበልኪ። ኃጢአትና ክሓድገልና ናብ ክርስቶስ ወድኺ ለምንልና። ኣሜን። ንግሥቲ ዝኾንኪ ኦ ንጽሕቲ ድንግል ደስ ይበልኪ። ኦ ናይ ባህርይና ትምክሕቲ ዝኾንኪ ደስ ይበልኪ። ደስ ይበልኪ። ኣምላክና ዝወለድክልና ደስ ይበልኪ። ደስ ይበልኪ። ጐይታና ኢየሱስ ክርስቶስ ናይ ብሓቂ መተዓረቒ ዝኾንኪ ምሕረት ገይሩ ኃጢአትና ምእንቲ ክሓድገልና ክዝክረና ንልምነኪ ኣሎና። ኣሜን። ኄር አምላክነ መንግሥት ብሩክ። ቡሩክ እግዚአብሔር አኃዜ ኩሉ ዓለም አምላክነ ወእግዚእነ ኢየሱስ ክርስቶስ። ሃሌሉያ። ቅዱሰ ዜናሁ ለእግዚእነ ወመድኃኒነ ኢየሱስ ክርስቶስ። ምስለ ኩልክሙ። ቅዱስ ዘዜነወ ማቴዎስ ቃለ ወልደ እግዚአብሔር። ንባበ ወንጌለ መንግሥት። ወንጌለ ማቴዎስ ምዕራፍ 6 ካብ ፍቕዲ 5 ክሳብ 16። እቶም ግቡዛት ብሰብ ምእንቲ ኺረኣዩ ኣብ ናይ ኣይሁድ ኣባይቲ ጸሎትን ኣብ ቀራናታት መንገድን ደው ኢሎም ኪጽልዩ ይፈትዉ እዮም እሞ፣ ክትጽልዩ ከለኹም ከምኣቶም ኣይትኹኑ። ዓስቦም ከም ዝተቐበሉ ብሓቂ እብለኩም ኣለኹ። ንስኻ ግና ክትጽሊ ከለኻ ናብ ቤትካ እቶ፣ ማዕጾኻ ዓጺኻ ናብቲ ብስዉር ዘሎ ኣቦኻ ጸሊ። እቲ ብስዉር ዝርኢ ኣቦኻ ድማ ብግልጺ ክፈድየካ እዩ። ኣህዛብ ብምብዛሕ ዘረባኦም ዝስምዑ እዩ ዝመስሎም እሞ፣ ክትጽልዩ ከለኹም ከምኣቶም ከንቱ ዘረባ ኣይተብዝሑ። እምበኣርከስ ኣቦኹም ከይለመንኩምዎ ዘድልየኩም ይፈልጥ እዩ እሞ፣ ኣይትምሰልዎም። ንስኻትኩምሲ ከምዚ ኢልኩም ደኣ ጸልዩ። ኣብ ሰማይ እትነብር ኣቦና፣ ስምካ ይትቀደስ፣ መንግስትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልና ሕደገልና። ካብ ክፉእ ኣድሕነና እምበር ናብ ፈተና ኣይተእትወና። ከመይ መንግስትን ሓይልን ክብርን ዘለዓለም ናትካ እዩ እሞ፣ ኣሜን። ንሰብ በደሎም እንተ ዘይሓደግኩምሎም ንኣኻትኩም ድማ ሰማያዊ ኣቦኹም ክሓድገልኩም፣ እንተ ሓደግኩምሎም ግና ንኣኹም ድማ ሰማያዊ ኣቦኹም ክሓድገልኩም እዩ። ንሰብ በደሎም እንተ ዘይሓደግኩምሎም ግና ንኣኻትኩም ድማ ኣቦኹም ኣይክሓድገልኩም እዩ። ሰማይን ምድርን ክሓልፍ እዩ፣ ቃለይ ግና ኣይክሓልፍን እዩ በሎም ጎይታ። ንኣንብቦ ቃለ ወንጌል ቅዱስ። እግዚአብሔር ተንሥእ እግዚኦ ጉባኤ ሐዋርያት። በእግዚአብሔር ኤርትራ ለታዕይከ ወለሰራዊታ ወለሊቃውንታ ወለሕዝባ። ዘኵሎ ሕዝብ እግዚአብሔር አብ እግዚእ ወመድኃኒነ ኢየሱስ ክርስቶስ በእንተ ብፁዕ። ጸልዩ እንተ ሊቅነ ሊቃነ ጳጳሳት አባ ጴጥሮስ ዘሀገረ ዐባይ ኤርትራ ወዲበ ርእሰ ሀገረ አበዊነ ብፁዕ ጳጳስነ አባ ጳውሎስ ወኵሎሙ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት። ኵሉ ፍጥረት ዘኀደ በሐደ አምላክ ነአምን፣ አቦ ጐይታናን አምላክናን መድኃኒናን ኢየሱስ ክርስቶስ አቅዲምና ከምፍጠር ገበረና በህላዌ ምኽንያት ስለዘይብሉ በኵሉ ዘመናት ህልው እዩ። እንበለ መጀመርታ ወመፈጸምታ ለይብሉን ዘይጠፍእ ብርሃን ኣለዎ። ናብኡ ምቕራብ ዚከኣል የልቦን። ክልተ ኣይኮነን፣ ሠለስተ እውን ኣይኮነን፣ ኣይውሰኾን እውን። ንዘለዓለም ዚነብር ሓደ በይኑ እዩ እምበር ዘይልወጥ ስዉር ኣይኮነን። እንታይ ደኣ ብኦሪት ብነቢያት ብርግጽ ፈሊጥናዮ ኢና። ንሱ ገዛኢ ኵሉን ኣብ ልዕሊ ኵሉ ፍጥረት ሥልጣን ዘለዎ እዩ። ኣቦኡ ንጐይታናን መድኃኒናን ኢየሱስ ክርስቶስ እግዚኣብሔር ሓደ እዩ። ዓለም ከይተፈጥረ ዝተወልደ ወልድ ዋሕድ ምስ ኣብ ማዕረ ዝኾነ፣ ኵሉ ሠራዊተ ሰማያት ሥልጣናት ዝፈጠረ፣ ብዳሕረዋይ ዘመን ሰብ ክኸውን ዝፈቀደ፣ ብዘይ ዘርኢ ሰብኣይ ካብ ቅድስት ድንግል ሥጋ ዝለበሰ፣ ብዘይ ኃጢአትን ኣበሳን ከም ሰብ ዓበየ፣ ኣብ ኣፉ ሐሰት ኣይተረኽበን። ብድሕሪ እዚ ብሥጋ መከራ መስቀል ተቐቢሉ ሞተ። ብሣልሳይ መዓልቲ ካብ ምዉታን ተፈልዩ ተንሥአ፣ ናብ ዝለኣኾ ኣቦኡ ናብ ሰማይ ዓረገ፣ ብየማን ኃይሊ ተቐመጠ። ካብ ኣብ ዝሠረጸ ንዓለም እውን ዘድኃነ፣ ምስ ኣብን ምስ ወልድን ህልው ዝኾነ ጰራቅሊጦስ መንፈሰ ጽድቅ ዝሰደደልና፣ እግዚኣብሔር ዝፈጠሮ ኵሉ ፍጥረት ንጹሕ ከም ዝኾነ ዝድርበ እውን የብሉን ንብል። ናይ ሥጋ ሕይወት፣ ነፍሲ ግና ብኵሉ ቅድስትን ንጽሕትን እያ። ንሕናስ መውስቦ ንጹሕ ከም ዝኾነ፣ ምውላድ እውን ርኽሰት ዘይብሉ ከም ዝኾነ ንምህር። እግዚኣብሔር ንኣዳምን ንሔዋንን ሕዝቢ ክበዝሑ ኢሉ ፈጢርዎም እዩ። እምበኣር ኣብዛ ሥጋና ምስ ሥጋ ዘይትመውት ዘይትብስብስን ነፍሲ ከም ዘላትና ነስተውዕል። ንሕናስ ብኣና ርኹሳት እዮም እሞ እምነቶም ንዝለወጡ ኵሎም ግብሮምን ኵሉ ምፍልላዮምን ሕጎምን ምፍራሶምን ንጽየፍ። ከምኡውን ጻድቃንን ኃጥኣንን ዝትንሥእዎ ትንሣኤ ሙታን ንኣምን። ኵሉ ከከም ግብሩ ዝፈድየሉ መዓልቲ ፍርዲ ከም ዘለውን ንኣምን። ደጊምና ኸኣ ክርስቶስ ሰብ ብምዃን ከቶ ሕጸጽ ዘይብሉ ንኣምን። ብሓቂ ሰብ ዝኾነ እግዚኣብሔር ቃል እዩ። ናይ ኣብ ሊቀ ካህናት ኮይኑ ንፍጥረት ሰብ ምስ እግዚኣብሔር ዘተዓረቐ እዩ። ኢየሱስ ክርስቶስ ካብ ሥጋዊ ንስሓት ክንጻእ እኹል ዘንጻሕኩ ኣብ ናይ ኩልኩም ኃጢአት ንጽሕየ ደፊርኩም ኣብ ናይ ክርስቶስ ሥጋን ደምን እንተቐረብኩም ካብ ኩሉ ምቕባልኩም ሓላፍነት የብለይን። ነዚ ናይ ካህን ቃል ሰሚዕኩም ናብ ቅዱሳን ዘሎ ኣብ ውሽጢ ቤተ ክርስቲያን ዝቖመ እንተሎ ንጐይታና መድሓኒና ኢየሱስ ክርስቶስ ከም ዝቖጥዕ ይረዳእ። ኣብ ክንዲ በረኸት መርገም፣ ኣብ ክንዲ ስርየት ኃጢአት፣ ካብ እግዚኣብሔር ኣምላኽና ገሃነመ እሳት ክቕበል እዩ። ተንሥእ። ዘለዓለም ዐቢይ እግዚአብሔር። ንሰብእ ብዘይትበሃል ዝፈጠርካዮ ቀደም ብቕንኣት ሰይጣን ናብ ዓለም ዝኣተወ ብምምጻእ ህያው ወድኻ ጐይታናን መድሓኒናን ኢየሱስ ክርስቶስ ዘጥፋእካ ካብ ሰማያት ዝተረኽበ ሰላምካ ንኵላ ምድሪ መላእካያ። ናይ ሰማያት ጸሎት ምድሪ። ጸልዩ በእንተ ሰላም። ወፍቅር። በኢየሱስ ክርስቶስ እግዚእነ ዘቦቱ ለከ ወለዓለመ ዓለም አሜን። አኮ መጽሐፈ ኪዳን ዘነገሮሙ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ቅድመ ዕርገቱ ውስተ ሰማይ እምድኅረ ትንሣኤ ሙታን። በረከተ ጸጋሁ ወሀብተ ረድኤቱ የሀሉ ምስለ ሊቀ ጳጳስነ አቡነ ጴጥሮስ ዐቃቤ መንበር ወብፁዕ ጳጳስነ አቡነ ጳውሎስ ወይዕቀባ ለሀገሪትነ ኤርትራ ወምድረ ኖርወይ ወኵልነ ሕዝበ ክርስቲያን ለዓለመ ዓለም። አምላክና በምሕረትካ በደልና ይኹን። አምላክና በምሕረትካ በደልና ኣብ ሓጢኣት ዝወደቐ እንተሎ ዘይርስዕ እዩ እሞ። ሕሊና ዝኾነ ሰብ እንተሎ ዝተመራስሐ ንጹሕ ዘይኮነ እንተሎ እውን ይወገድ። ካብ ትእዛዝ ኢየሱስ ክርስቶስ ዝተፈለየ እንተሎ እውን ይከልከል። ነቢያት ዘቃልል እንተሎ ካብ መዓት ወልደ ርእሱ የርሕቕ፣ ነፍሱ እውን የድሕን። መስቀል ኣይግፋዕ፣ ካብ መዓት እግዚኣብሔር ይህደም። ምስ ወዱ ቤተ ክርስቲያን ምስ ኵሉ ቅዱሳን መላእክት ዝርኢ ብርሃን ኣብ ዘለዎ ነፍስኹም ተመልከቱ። ሰብነትኩም ኣጽርዩ፣ በደም ኣይትዘክሩ። ሓደ እኳ ምስ ብጻዩ ምቅይያም ከይህሉ ኣስተውዕሉ። እግዚኣብሔር እዩ። ምስለ ኵልክሙ። ቅዱስ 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 እግዚአብሔር። አቡነ ዘበሰማያት። አኰቴተ ቍርባን ዘእግዚእነ ወአምላክነ መድኃኒነ ኢየሱስ ክርስቶስ በረከተ ሣህሉ የሀሉ ምስለ ሊቃነ ጳጳሳት አቡነ ጴጥሮስ ዐቃቤ መንበር፣ ብፁዕ ጳጳስ አቡነ ጳውሎስ ሊቀ ሀገሪትነ ኤርትራ ወምድረ ኖርዌይ። ነአኵተከ አምላክ ቅዱስ ፈጻሜ ነፍስነ። ኦ ቅዱስ አምላክነ ነመስግነከ ኣሎና ንነፍስና ፍጹም እትገብር ወሃቤ ሕይወትና ዘይጠፍእ መዝገብ ኣብልዐነ ኀልወ ጥፋእ በኣኻ ክንድኅን ስለ ዝፈቀድካ ናትካ ፍቃድ ዘዘንቱ መድኃኒና እዩ። ኦ ጐይታ ልብና የመስግን ንኣብ ኃይሉ ንስኻ ኢኻ ንኣሕዛብ ሓቀኛ ኣእምሮ ንስሑታን እተለብም ነፍሲ እተድኅን ዕብየት ትሑታን እንነብረሉ ሃገርና። አንተ ውእቱ ምርኩዘ ጻድቃን ተስፋሆሙ ለስዱዳን መርሶሆሙ ለእለ ይትሀወኩ ብርሃነ ለፍጹማን ወልደ አምላክ ሕያው። ጻድቃን ንስኻ ኢኻ፣ ንዝተሰዱ ተስፋኦም፣ ንዝተሀወኩ መህድኢኦም፣ ብርሃን ፍጹም ወዲ ሕያው ኣምላክ ካብቲ ዝተዋህበ ዘይድኅን ጸጋኻ ኣብርሃልና፣ ትክለትን ጽንዓትን እምነትን ጥበብን ዘይዕቀን ኃይለ ሃይማኖት ዘይልወጥ ተስፋ ሀበና፣ ንትሑታን ሰብነት ናይ መንፈስ ኣእምሮ ሃብ። ኦ ጐይታ፣ ንሕና ባሮትካ ኩሉ ግዜ ብቕንዕና ንጹሓን ክንከውን፣ ኩሉ ህዝብኻ ንዓኻ የመስግኑ ኣለዉ። ኪያከ። ወቅዱስ አባ ጴጥሮስ ዘያዕቆብ በጸሎቶሙ ወስእለቶሙ እስጢፋኖስ ቀዳሚ ሰማዕት ዘካርያስ ካህን ወዮሐንስ መጥምቅ ወእንተ ጸጋ መንፈስ ቅዱስ ናባና ለኣብ ናይ ቅድስት ቤተ ክርስቲያን ካብ ኣፍ ደገታት ብምሕረት ሃይማኖቱን ከም ዝራሕዋ ግበረና። እምነትና ቅድስት ሥላሴ እውን ክሳዕ መወዳእታ እስትንፋስ ፈጽመና። ኦ ጎይታ ኢየሱስ ክርስቶስ ንዝሓመሙ ህዝብኻ ብጽሓዮም እሞ ፈውሶም። መገሻ ንዝኸዱ ኣቦታትና ኣሕዋትና ብቕኑዕ መንገዲ ምርሓዮም እሞ ሰላም ጥዕና ነናብ ቦትኦም ምለሶም። ንፋሳት ሰማይ ዝናማት ባርኽ። ከም መጠን ጸጋኻ ናይዛ ዓመት እዚኣ ፍረ ምድሪ እውን ባርኽ። ኣብ ገጽ ምድሪ ኸኣ ዘወትር ሓጎስን ተድላን ግበረልና። ናብ ምድሪ ባርኽ፣ ጽላለ ሰላምካ ኣጽንዓልና። ኩሉ ግዜ ንዓና ሰናይ ነገር ክሓስቡ ልቢ ጽኑዓት ሓያላት ዝኾኑ ምለስ። ኩሉ ሳዕ ኣብ ቅድስት ቤተ ክርስቲያንካ ንዝእከቡ ሊቃውንት ቤተ ክርስቲያን ሰላም ሃብ። ኦ ጎይታና፣ ንነፍሲ ወከፍ በብስሞም ኣብ ቅድሜኻ ሓያላት ዝኾኑ ሰላም ኣብዝሓሎም። ብቕኑዕ ሃይማኖት ኮይኑ ንዝሞቱን ዝዓረፉን ነፍሳት ኣቦታትናን ኣሕዋትናን ኣሓትናን ኣዕርፍ። ክርስቶስ ኣምላኽና ኣብ ኢየሩሳሌም ሰማያዊት ዋግኦም ክኸፍሎም ብዕጣን ብቁርባን ብወይኒ ብሜሮን ብመብራህቲ ብመጋረጃ ብመጽሓፍቲ ብምንባብ ብኣቑሑ ቤተ መቅደስ ንዝሓልዩ ባርኽ። ኦ ክርስቶስ ኣምላኽና፣ ምሕረት ንምርካብ ኣብዚኣ ምሳና ተኣኪቦም ንዘለዉ ኩሎም ራህርሃሎም። ኣብ ቅድሚ መፍርህን መደንገጽን መንበሪኻ ምጽዋት ንዘቕርቡልካ ኩሎም ተቐበሎም። ንዝተጨነቑ ሰብነት ኩላ ኣሐጉስ። ብጽኑዕ ማእሰርቲ ንዝተኣስሩ እውን ኣብ ስደት ኣብ ምርኮ ንዘለዉ ብመሪር መግዛእቲ ንዝተታሕዙ፣ ኦ ኣምላኽና ብምሕረትካ ኣድሕኖም። ኦ መምህርና ኢየሱስ ክርስቶስ፣ ናባኻ ኣብ እንጽልየሉ ግዜ ክንዝክሮም ንዝኣዘዙና ኩሎም ኣብ ሰማያዊ መንግስትኻ ዘክሮም። ንዓይ ንሓጥእ ባርያኻ እውን ዘክረኒ። ኦ ጎይታ፣ ህዝብኻ ኣድሕን፣ ርስትኻ ባርኽ። ኦ ጎይታ፣ ህዝብኻ ኣድሕን፣ ርስትኻ ባርኽ። ኦ ጎይታ፣ ህዝብኻ ኣድሕን፣ ርስትኻ ባርኽ። ንዘለኣለም ኣለዎም ኣዕብዮምን። መሃሮሙ እግዚኦ ተሣሃሎሙ ለሊቃነ ጳጳሳት ጳጳሳት ኤጲስቆጶሳት ቀሳውስት ወዲያቆናት ወኵሎሙ ህዝበ ክርስቲያን። ኩሉ ሳዕ ወንልምነከ ጎይታ ኣቦ ልዑላን መዛግብት ብርሃን እተለብስ ካብ ሰማያዊት ኢየሩሳሌም ጠምታ። ሐውጻ ለኢየሩሳሌም እምሰማያት እግዚኦ ለሥልጣናት አርእስተ መላእክት ወኃይለ አጋእዝት። ለኢየሩሳሌም ካብ ሰማያት ጠምታ፣ ሰማያት ኢየሩሳሌም ጠምታ ንሥልጣናት ጎይትኦም ርእሰ መላእክት ኃይላት ኣጋእዝት ክብሪ መናብርት ብርሃን እተልብስ ሓጐስን ደስታን ዝኾንካ ንጉሠ ነገሥት ንኵሉ ብኢዱ ዝሕዝ ዝመልኽን ኣቦ ኢኻ። ሓደ ወድኻ ኢየሱስ ምእንቲ ድኅነትና ዝተሰቕለ ድማ ብፍቓድካ እዩ። ለትነብሩ ተንሥኡ። ብቃል ኪዳንካ ብእኡ ሠሚርካ ኵሉ ብእኡ ገበርካ። ውስተ ሰማይ ነጽሩ። ናብ ማኅፀን ድንግል ሰደድካዮ፣ ኣብ ከርሥ ተፀንሰ ሰው ኮነ፣ ብመንፈስ ቅዱስ ምውላዱ ተፈልጠ። ፍቓድካ ክፍጽም ሕዝቡን ቅዱስ ገይሩ ክሠርዓልካ ካብ ድንግል ተወልደ። ቅዱስ ጐይታ ንዒ ልብነ ንዓኻ ክርእያ፣ ምስጋናኻ ቅዱሳን ክእዘዛን ዕድለን ንስኻ በይንኻ ኢኻ እሞ፣ ክዝክራኻ መንፈሳዊ ብርሃን ሃብ። ኩሉ ንዝግዝኣልካ ናይ እግዚኣብሔር ኣብ ወድን ቃሉን ነቶም ጸጋ ዝገለጽካሎም ፈጽመሎም ኣጽንዓሎም። ኣብ ናይ ምድሓን ጸጋ ንዘለዉ ኸዓ ሓሉ። ብሓይሊ ልሳን ዘመስግኑኻ ንዝተማህርዎ ሃይማኖት ኣቕንዕ። ኩሉ ግዜ ፍቓድካ ንዝገብሩ ኣድሕን። መበለት ርዳእ፣ ንዘኽታማት ተቐበል፣ ብሃይማኖት ንዝሞቱ ኣዕርፍ። ኦ ጐይታ፣ ንኣና እውን ምስ ኩሎም ቅዱሳንካ ክፍሊ ሃበና፣ ንሳቶም ከም ዘስመሩኻ ከነስምረካ ሓይልኻ ሃበና። ኩሉ ልብነ ናስተብቁዖ ለእግዚአብሔር አምላክነ። ኦ ጐይታ፣ ካብ ሥጋኻን ደምካን እንቕበል ንኹላትና ሓድነት ሃበና። መንፈስ ቅዱስ ሓይሊ ብሓቂ ሃይማኖት ጽንዓት ክንበልዕ ሃበና። ኩሉ ሳዕ ንዓኻ ክነመስግን ንወድሰካን ንወድኻን ፍቁርካን ኢየሱስ ክርስቶስ ምስ መንፈስ ቅዱስ ንዘለዓለም ዓለም። ለይኩን ብሩክ ለጰራቅሊጦስ መንፈሰ ጽድቅ። እግዚኦ። ዘአርአይከ ለነ ወመኑ መሐሪ ዘቅዱስ ዘከማከ። ወእንቲአከ ሥጋ ዘወሀቦሙ ለሐዋርያቲከ እለ ይትቀነዩ ለከ ወእለ የዋሃተ ልብ ወእለ ያቀርቡ ለከ መዓዛ ሠናይ። ወበእንተ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘኵሉ እግዚአብሔር አምላክነ። ካብ ቅድስት ድንግል ዝወሰድካዮ ሥጋ ከም ዝኾነ፣ ካብ ሰማይ ዘውረድካዮ ከም ዝኾነ ዘክር። እቲ ኣብ ቅድሚ ጲላጦስ ዝቖመ ሥጋ ካብ ቅድስት ድንግል ዝወሰድካዮ ሥጋ ከም ዝኾነ ዘክር። ምኽንያት ማእሰርቲ ዝኾነ ካብ ቅድስት ድንግል ዝወሰድካዮ ሥጋ ከም ዝኾነ ዘክር። መከራ ተቐቢሉ ገዛ ካብ ቅድስት ድንግል ጸሎተ ንስሓ። ኦ ጐይታ ኵሉ ዓለም ዝኃዝከ እግዚኣብሔር ኣብ ኵሉ ነፍስና ሥጋና መንፈስና ትፍውስ ንስሓ ኣብ ሓደ ወድኻ ጐይታና ኣምላኽና መድኃኒና ኢየሱስ ክርስቶስ ነፍስና ቤተ ንስሓ ከውሒ ካብ ሥጋ ቤተ ክርስቲያን ክሃንጻ ናይ ሲኦል ኣፍ ደገታት ኣጋንንቲ ከጥፍኦን ከናውጾን ኣይክእሉን እዮም። መንግሥተ ሰማያት ንዓኻ ክህበካ እየ። ዝኣሰርካዮ ኣብ ሰማይ ዝተኣስረ ክኸውን እዩ፣ ኣብ ምድሪ ዝፈታሕካዮ ድማ ኣብ ሰማይ ዝተፈትሐ ክኸውን እዩ ዝበልካዮ ንስኻ ኢኻ። ሰብኡትና ንስም ባሮትካ ኵሎም ነብሶም ብቓል መንፈስ ቅዱስ ጸሎትና ዝወፅኦም ኵሉ ሓጥእ ምድረ ለንጃ ምስ ኾንኩ ብኣይ ብቓል ባርያኻ እውን ብፍልጠት ብዘይ ፍልጠት ተበደሉ። ኦ ጐይታ፣ ነዞም ኣገልገልትኻ ኣቦታተይን ኣሕዋተይን ኣጽኒዕካ ሓልዎም ተማሕፀንኩዎም። ሓጢኣተኛ በደለኛ ምስ ኾንኩ ንዓይ ትሑት ባርያኻ ፍትሓኒ። ብኣብ ስሉስ ቅዱስ ኣብ ወልድ መንፈስ ቅዱስ ጸሎትና ዝወፅኦም ኵሉ ሓጥእ በደለኛ ምስ ኾንኩ ብኣይ ብቓል ባርያኻ ዝተፈትሑ ይኹኑ። ኦ መሓሪ በዓል ብዙሕ ምሕረት መፍቀሬ ሰብእ ዝኾንካ እግዚኣብሔር ኣምላኽና፣ ናይ ዓለም ሓጢኣት እተርሕቕ ናይ ሰብኡትና ንስም ባሮትካ ንስሓኦም ተቐበል። ናይ ዘለኣለም ህይወት ብርሃንካ እውን ኣብርሃሎም። ኦ ጐይታ፣ ኵሉ ሓጢኣቶም እውን ሕደገሎም። ንስኻ ለዋህ መፍቀሬ ሰብእ ኢኻ እሞ እግዚኣብሔር ኣምላኽና በዓል ብዙሕ ምሕረት፣ መዓትካ ዝረሓቐ ምሕረትካ ዝበዝሐ ጻድቕ፣ ንዓይ ባርያኻ ሓጢኣተይ ስረየለይ። ንኵሎም ሰብኡትና ንስም ባሮትካ ንኵሎም ካብ በደሎም ካብ መርገም ናብ ርሕኖም። ኦ ጐይታ፣ ብንዛረቦን ብንሰርሖን ብንሓስቦን ኵሉ ንዓኻ ዘበደልናካ ሕደገልና፣ ስረየልና፣ ናስየልና፣ ይቕረ በለልና። እግዚኣብሔር ኣምላኽና ንስኻ ለዋህ መፍቀሬ ሰብእ ኢኻ እሞ ኦ ጐይታ፣ ዝተፈታሕናን ናጻ ዝወፃእናን ግበረና። ንኵሉ ህዝብኻ ፍትሓዮም። ሓጢኣተኛ ንዝኾንኩ ንዓይ ንኣገልጋሊኻ ፍትሓኒ። ኦ ጐይታ፣ ንሊቀ ጳጳስነ ኣቡነ ጴጥሮስ ዓቃቤ መንበር ዘክሮ፣ ከምኡውን ንብፁዕ ጳጳስነ ኣቡነ ጳውሎስ ዘክሮ። ኣምላኽና ንብዙሕ ዓመታት ነዊሕ ዘመናትን ብጽድቅን ሰላምን ሓልወና። ኦ እግዚኣብሔር ኣምላኽና ንሃገርና ኤርትራ ዘክራ፣ ብጽድቅን ሰላምን ሓልዋ፣ ጸራን ጸላእትን ቀልጢፍካ ኣርሕቐላ። ኦ ጐይታ፣ ሊቃነ ጳጳሳት፣ ኤጲስቆጶሳትን ቀሳውስትን ዲያቆናት፣ ኣናጉስን ኣንበብትን መዘምራንን ደናግል መነኮሳት ረዳእን ጠዋርን ዘይብለ ዘኽታማትን ሰብኡትን ኣንስትን ኣረገውትን ህፃናትን ኣብዛ ቅድስት ቤተ ክርስቲያን ቆይሞም ዘለዉ ህዝብኻ ኵሎም ዘክር፣ ብእምነት ክርስቶስ ኣጽንዓዮም። ኣብዚ ነፍሳተ ኣግብርቱ ኣእማን ነፍሰ ገብሩ ምሕረተኣብ ገብረህይወት ሶፍያ ሃረገወይን። ጐይታ ብቕኑዕ ሃይማኖት ጸኒዖም ንዝሞቱ ኣቦታትናን ኣሕዋትናን ኣሓትናን ዘክሮም። ነፍሶም ምስ ኣብርሃም፣ ይስሐቅ፣ ያዕቆብ ኣንብር። ንሕና ካብ ኵሉ በደልን መርገምን ካብ ክሕደትን ካብ ሓሳዊ መሓሪ ምውጋዝን ኣድሕነና። ብክሕደትን ብርኽሰትን ምስ ከሓድቲ ለወጥቲ ሃይማኖት ምስ ኣረማውያን ካብ ምጽንባር ኣድሕነና። ኦ ጐይታ፣ ጥበብን ሓይሊ ልብን ምስትውዓልን ኣእምሮን ሃበና። ኵሉ ሳዕ ካብ ዝፈታተነና ኵሉ ግብሪ ሰይጣን ካብ ሕጂ ክሳብ ዘለኣለም ፈጺምና ከም ንርሕቕ ግበረና። ኦ ጐይታ፣ ፍቓድካን ድሌትካን ኵሉ ሳዕ ክንፍጽም ሃበና። ስምና ምስ ኵሎም ቅዱሳን ሰማዕታት ኣብ መጽሓፈ ህይወት፣ ኣብ መንግሥተ ሰማያት ኣብ መጽሓፈ ህይወት ጸሓፈና። ጐይታና ኢየሱስ ክርስቶስ ምስሉን ምስለ መንፈስ ቅዱስን ምስጋና ሥልጣን ግዑዝ ለከ ዓለመ ኩሉ ሰዓት ዘለዓለመ ዓለም አሜን። ቅድሳት ለቅዱሳን። ምስለ ወባርክ ለስምከ ለዓለም ወለዓለመ ዓለም። እግዚእ። መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ። እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ። መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። ነፍሳት በጃኹም ቅድስት ቤተ ክርስቲያን ከዘምሮም ባሕረ ወልድኩም ጎይታና መድኃኒና ኢየሱስ ክርስቶስ ምሕረት መንፈስ ቅዱስ ምስጋና ሰላም ተሣሃለነ። ሰላም ለኵልክሙ ሥጋ ቅዱስ ዘበአማን ውእቱ እግዚእነ መድኃኒነ ኢየሱስ ክርስቶስ ለሕይወት ወለመድኃኒት። ሐሙስ ወነአምሮሙ ለአብ ወወልድ ወመንፈስ ቅዱስ ከመ አልቦሙ ጥንት ወኢፍጻሜት። ወበደኃሪ መዋዕል ፈቀደ አቡሁ ወመንፈስ ቅዱስ ሠምረ ወልድ ይኩን ሰብአ ወኢነአምር በምንትኒ ከመ አብ ወመንፈስ ቅዱስ ለብሱ ሥጋ። አብ ወእሙንቱ ተጸብኡ በሥጋ አላ ዋሕድ ቃል ዘውእቱ አርአያሁ ለእግዚአብሔር አብ ወዘይትአረዮ ባሕቲቱ ተትሕተ ወነአምር አርአያ ገብረ ወአስተርአየ በሥጋ ወተጸብአ ቦቱ ወሐመ በእንቲአነ በሥጋ በአምሳለ ሥጋ ኃጢአት ከመ ይትኀፈር ኃጢአት በሥጋሁ። ወካዕበ ይቤ ዝንቱ ሰብእ ኢተፈጥረ በልብሰተ ሥጋ ወኢወረደ ኀበ ፍጡራን እምኢክህሉ ፍጡራን ይነጽርዎ አኮ እጓለ እመሕያው ሐቲቶሙ ለይኩኑ ነጽሮቶ አላ ፍጡራን ዘመልእክት ዘዚአሁ አርአዮሙ ነባብያን ወመንፈሳውያን እምኢክህሉ ይነጽርዎ ወዘሀሎ ቦቱ። ወካዕበ ይቤ ውስተ ሥልስ ድርሳን ዘይቤ ከመ ክርስቶስ አሐዱ ውእቱ ውስተ እግዚአብሔር ቃል ለሊሁ ተሠገወ ከመ ነአምን ቦቱ ለዘሥጋሂ ዘነሥአ ረሰዮ አሐዱ ምስሌሁ ፈጠረ ሎቱ ሥጋ እምነ ምድር ዘቦቱ ነፍስ ነባቢት ወለባዊት ወኢኀደገ ምንትኒ እምዚአነ ዘእንበለ ኃጢአት ባሕቲታ። ወካዕበ ይቤ ውስተ ትዕግሥት ነሥአ ኅብስተ እምነ ዘርአ ዳዊት ወአብርሃም ወፈጠሮ ወሠርቀ ማርያም ድንግል ውስተ። ወካዕበ ይቤ ውስተ ታኅሣሥ ዘ75 ለሊሁ ፈጠረ ሎቱ ሥጋ ሐዲሰ እምዘርአ ዳዊት ከመ ተጽሕፈ ወረሰዮ ሎቱ አሐደ ዘእምቅድስት ሥላሴ ወእንዘ ይትዐረይ ምስለ ህላዌሁ እምትካት ዘአስተርአዮ በተዋሕዶቱ ምስሌሁ ወንስግድ ለሥሉስ ቅዱስ። ወካዕበ ይቤ ውስተ ንሐሊ ከመዝ እስመ ለሥጋ ዘተወክፎ ረሰዮ አሐደ ምስሌሁ ወተዋሐዶ እንበለ ፍልጠት። ነአምን በእግዚእ ኢየሱስ ክርስቶስ ከመ ውእቱ አሐዱ ለሊሁ እግዚአብሔር ወልድ እግዚአብሔር ዘበአማን ለሊሁ ቃል ዘተወልደ እምእግዚአብሔር አብ ህልው ምስሌሁ እምቅድመ ዓለም ወአዝማን ወበደኃሪ መዋዕል ለሊሁ ዓዲ ተወልደ በሥጋ እማርያም ድንግል ወአርአያ ገብረ ነሥአ። ወካዕበ ይቤ ውስተ ታኅሣሥ ዘ87 ነጸሩ እንከ ከመ ውእቱ ኮነ ከማነ ዘውእቱ ዋሕድ ወልደ እግዚአብሔር ወተዋረደ እስከ ዐቅመ ግብርናት በትስብእት ወኮነ ሰምዐ ለባሕቲቱ እንዘ ይጤይቅ እዘነ ህላዌሁ አመ ተሰእሎ ለጴጥሮስ እንዘ ይብል ነገሥተ ምድር እምነ መኑ ይነሥኡ ዐሥራተ ወፀባሕተ እምውሉዶሙኑ ወሚመ እምነኪራን? ወይቤሎ ጴጥሮስ እምነኪራን። ወአውሥአ እግዚእ ኢየሱስ ወይቤሎ ውሉዶሙሰ ግዑዝያን እንከሰ ግዑዝ ውእቱ ወልድ ነሥኦ ሎቱ። ይእዜ አርአያ ገብረ ወለገብርኒ ዘይቴሐት ረሰዮ እግዚአ ከመ ዘሎቱ ወያሰትት በኵነኔ አርአያ ወይደሉ ይኩን ግብርናተ ዚአነ ውስተ ግብር ዘበካልእ አምሳል ዘእንበለ በነሢኦቱ ለእግዚእ አርአያ ገብር ከመ ይረስየነ ብሩሃነ ወንትለዓል በሕይወት አርያማዊት በእንቲአሁ ለልዑለ ስብሐት መዋኢ በኵሉ መዋዕል ወበትሕትናሁ አማሰነ ትእምርተ ግብርናቲነ ወአርሐቆ እምኔነ ወዘይትሌሐቅ ጥቀ እምኔነ ኮነ ከማነ ውእቱ ሥርዓተ ግብርናት ዘውእቱ አግዓዚ በህላዌሁ ውስተ ኵሉ ግብር። ወበእንተ ዝንቱ ወሀበነ እንከ ማዕርገ መለኮት እንዘ ሰብእ ንሕነ ወኮነ እሊአሁ ለአብ ሰማያዊ ለነኒ ዓዲ አቡነ ውእቱ ዘውእቱ አቡሁ በህላዌሁ። ወሶቤሃ ንቤ ከመ ውእቱ ነሥአ አርአያ ገብር ምስጢረ ሥርዓት ትስኩተ ውእቱ። ወእልኩትሰ እንዘ ይትአመኑ ከመ ዝንቱ ውእቱ አሐዱ እግዚእ ወለሊሁ ቃል ዘእግዚአብሔር አብ ወዓዲ ይብሉ ከመ ውእቱ ብእሲ ኅሩይ ነሥአ ወኀደረ ላዕሌሁ። ወካዕበ ይቤ ጠቢብ ጳውሎስ ሐዋርያ በእንተ ጥበቡ ለእግዚአብሔር ሶበሰ አእመሩ እምኢሰቀልዎ ለእግዚእ ስብሐት እግዚአብሔር ዘላዕለ ኵሉ ለእግዚአ ስብሐት እግዚአብሔር ዘላዕለ ኩሉ ለሊሁ ዘመጽአ እምነ ይሁዳ በሥጋ ውእቱ ዘሞተ በእንቲአነ ወመጠወ ቤዛነ በከመ መጽሐፍ ውእቱ ቡሩክ ለዓለመ ዓለም አሜን። ወነገሩ ለቅዱስ ጳውሎስ ሰባኬ ጽድቅ ማኅደረ ክርስቶስ ዘትማስል ይትማሰል ምስለ ንባቡ ለእግዚእነ ክርስቶስ መንገለ ሰማራዊት ዘይቤ አንትሙሰ ትሰግዱ ለዘኢተአምሩ ወንሕነሰ ንሰግድ ለዘነአምር እስመ መድኃኒት እምነ ይሁዳ ውእቱ። ወኢሳይያስኒ ነቢይ ይቤ ውእቱ ተንብር ወኢመልአክ አላ ለሊሁ እግዚእ ዘመጽአ ወአድኀነነ ወያድኅነነ በደመ ነኪር ወኢሞቱ ብእሲ አላ በደሙ ባሕቲቱ ወአኮ ውእቱ ዘካልእ። በእንተዝ ነገረ ጠቢብ ጳውሎስ ህልወ ዘከመ ይደሉ። ወካዕበ ይቤ እስመ ይቤሉ በእንተ ዋሕድ ከመ ተውህበ ሎቱ ዝንቱ ክቡር በጸጋ ኢኮነ አሐደ በኍልቍ በከመ ይቤ ቅድመ አላ አሐዱ ውእቱ ምስለ ካልኡ ወዓዲሆሙ እሙንቱ ይከሥትዎ ከመ ውእቱ አሐደ ወይትዔረይ በህላዌሆሙ። እመሰ ዘተውህበ ክቡር ይቴሐት እምነ ዘወሀቦ ይነግሩነ እንከ አላ ኢይትአመኑ ክልኤተ መኑ እምኔሆሙ ዘረከበ ክብር መንበር ዘለዓለም ወነበረ በየማነ አብ። ዝንቱ ክብር ዕዙዝ ወምሉእ እምነ ርስዓት በኑ ይትኀበሉ ያልዕልዎ ለገብር ከመ እግዚእ ኀበ ዝንቱ ክብር በተዐርዮ ምስሌሁ ወበኑ ይትዔረይ ፍጡር ምስለ ፈጣሪ ወዘውእቱ መትሕተ አርዑተ ግብርናት ምስለ ይመልእ ኩሎ ወዘሂ ይፈቅድ ይኩን ፍጹመ በኩሉ ክብር። እፎኑ ይትዔረይ ምስለ መፈጸመ ኩሉ ግብራት። ወበኀቤነሰ ለርቱዓነ ሃይማኖት ጥዩቀ ውእቱ እንበለ ኑፋቄ ከመ አሐዱ ውእቱ ወልድ ዋሕድ ዘነበረ በየማነ አብ። መልእክተ ቅዱስ ቄርሎስ ኀበ ሶክሊስ ኤጲስቆጶስ ዘሀገረ ዳና ዘቂሳርያ ዘእንሱርያ አውሥኦተ መልእክቱ። ይቤ አንበብኩ መጻሕፍተ ዘፈነዎሙ ቅዱሳቲከ ኀቤየ ወተፈሣሕኩ አእምርየ እስመ ብከ ክሂል ከመ ትምርሐነ ምስለ ካልኣን ወበብዝኀ አፍቅሮትከ ለምህሮ ፈቀድከ ትዛዋዕ ምስሌነ በመልእክትከ ወንሕነኒ ንጽሕፍ ለከ ዘሀሎ ውስተ ልብከ ወኢምንትኒ ርትዕት ይእቲ። ንሕነሰ ነአምን በእንተ ሥርዓተ መድኃኒነ ዘከመ እምነተ አበዊነ ቅድምት። ጸሎቶሙ ወበረከቶሙ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ፀሐየ ራማ ብእሲት ትጸርሕ እንዘ ታውፅ አንብዓ ወልደ ማርያም በወልድ ኅብስተ አይሁድ መብልዓ። ወልደ ማርያም ወልድ ኅብስተ አይሁድ መብልዓ። በቀራንዮ መካን እንዘ ቅቡባን በአፍአ አምጣነ አይሁድ ፋይላን ኢየኀድጉ ለዘእምኔሆሙ ነሥአ። ብእሲት ትጸርሕ ወልደ ማርያም ወልድ ኅብስተ አይሁድ መብልዓ፣ ኅብስተ አይሁድ መብልዓ። በቀራንዮስ መካን፣ በቀራንዮስ እንዘ ቅቡባን በአፍአ አምጣነ አይሁድ ፋይላን ኢየኀድጉ፣ ኢየኀድጉ ለዘእምኔሆሙ ነሥአ፣ ለዘእምኔሆሙ ነሥአ። ሃሌሉያ። ጻድቃን ፀሐየ ራማ ብእሲት፣ ፀሐየ ራማ ብእሲት ትጸርሕ፣ ትጸርሕ እንዘ ታውፅ አንብዓ፣ እንዘ ታውፅ ወልደ ማርያም ወልድ፣ ወልደ ማርያም ወልድ ኅብስተ አይሁድ መብልዓ፣ ኅብስተ አይሁድ መብልዓ። በቀራንዮስ አምጣነ አይሁድ ባይለ፣ አምጣነ አይሁድ ባይለ ኢየኀድጉ፣ ኢየኀድጉ ለዘእምኔሆሙ ነሥአ፣ ለዘእምኔሆሙ ነሥአ። ሃሌሉያ። ሰብሕዎ በክህነቱ አሜን። ወለከ ስብሐት ለዓለም። ኃያል አንተ። እግዚአብሔር ማዕበል። በምኵራበ አይሁድ። በምኵራበ አይሁድ፣ አይሁድ ለለ ሱባኤ ኰንኖ ኃጥአን ፍጹመ ዕቃቤ። ከመ እኩት ወስቡሕ። ሕይወተ ዘተመጽኡ እንዘ ለእግዚአብሔር። እምሥጋሁ ቅዱስ ወደሙ ኩሉ። ከመ ንሳተፍ ስብሐት ለእግዚአብሔር ይነግር አፉየ ወኵሉ ዘሥጋ ይባርክ ለስሙ ቅዱስ ለዓለም። ንዓኻ ክርእያ ኣእዛን ቃላትካ ናይ በይንኻ ቃል ክሰምዓ፣ ነፍስና ካብ ጸጋኻ፣ ካብ ጸጋኻ፣ ካብ ጸጋ ረሲቑ ጐይታ ንጹሕ ልቢ ፍጠረልና። ኄር መፍቀሬ ሰብእ ዝኾንካ ኵሉ ሳዕ ናትካ ዕብየት ነስተውዕል። ኣምላክነ ሥምራ ለነፍሰ ዚአነ ወኅሊና ንጹሕ ዘኢይጸንን ጸግወነ። ኣምላኽና ነዛ ነፍስና ሥምራ፣ ናትካ ሥጋ ናትካ ደምን ዝተቐበልና ንዓና ንትሑታት ባሮትካ ዘይጸንን ንጹሕ ሕሊና ሃበና። ኦ ጐይታ፣ ኣብ ወወልድ መንፈስ ቅዱስ ናትካ መንግሥቲ ብሩኽን ምስጉንን እዩ እሞ ሎምን ኵሉ ሳዕን ንዘለዓለመ ዓለም። ወለዓለመ ዓለም። አቡነ ዘበሰማያት። ኰንኖ ለኃጥኣን ብፁዕ ደንጋዌ ከመ ባዊሎስ ታስተርኢ ሀገሮ። አንቀጸ ምንባቤ ታስተርኢ አምጣነ አንቀጸ 7። ክብራተ ዘዘቦሙ። ክብረ ማርያም። ደብረ ማርያም፣ ደብረ ማርያም። ደብረ ደብረ ሰሜን ነበበ። ደብረ ደብረ ሰሜን ኅብስተ መንቆርቆራ። ኅብስተ መንቆርቆራ። ይእዜ አምጣነ ወደብረ ማርያም። ወደብረ ማርያም ዘነበበ ወደብረ ማርያም ሊቃውንተ ዕዝራ ኄራን ዘአስመ። ሊቃውንተ ዕዝራ ኄራን ዘአስተራከበ፣ ዘአስተራከበ። ወጥምቀቶ። ሊቃውንተ። Wow. አቡነ ዘበሰማያት ይትቀደስ ስምከ፣ ስረይ ለነ ኵሎ እስመ ኢታብአነ ውስተ መንሱት፣ እግዚኦ አድኅነነ እምዕለት። ብርሃነ ለነፍስ ወመድኃኒተ ለሥጋ። ነፍሳተ ኵሎሙ አቡነ ዘበሰማያት። አድኅኖ አርእስትየ ቅድመ እግዚአብሔር በእደ ገብሩ ካህን። እስከ ለዓለም ወዕቀባ ለቤተ ክርስቲያንከ ቅድስት አጽረይከ ወሰብከ ወደሙ ክቡር ለዋህድ ወልድከ ወጸዋዕከ ትኩን ማኅደረ ነግሥ ወለሕዝብ ቅዱስ እለ መጻእክሙ። ወእለ አቀምክሙ ወእለ ተጋባእክሙ ውስተ ዛቲ ቅድስት ቤተ ክርስቲያን ወእለ በላዕክሙ ሥጋሁ ቅዱሰ ወእለ ሰተይክሙ ደመ ክቡረ ለእግዚእነ ኢየሱስ ክርስቶስ ይስረይ ለክሙ ኃጢአተክሙ ዘገበርክሙ በኢያእምሮ አው በአእምሮ በዘኀለፈ ይምሐርክሙ ወበዘይመጽእ ይትሀበክሙ በእንተ ሥጋሁ ሥጋ መለኮት ወበእንተ ደሙ ሕግ ወሥርዓት ኢየሱስ ክርስቶስ ወልደ እግዚአብሔር ጸባኦት ወወልደ ማርያም ድንግል ንጽሕት በድንግልና ሥጋ ኅትምት ለዓለመ ዓለም። እግዚኦ መሐረነ ክርስቶስ። ከማሁ በእንተ እግዝእትነ ማርያም ይምሐረነ ክርስቶስ። እግዚአብሔር የሀሉ ምስለ ኵልክሙ። አቡነ ዘበሰማያት። ጾመ ነቢያት፣ እግዚአብሔር ተስፋ ምሕረቱን ይቅርታውን ይምሐረና እግዚአብሔር እግዚአብሔር ብጸሎትን ብጾምን ብጸሎትን እግዚአብሔር ተስፋ ምሕረቱን። በእዴሁ ሁለት ወአኀዘ እዴሁ ወአኀዘ ቢጾ በእዴሁ ለሕፃ ወአንበረ እዴሁ ላዕሌሁ ለሕፃ ወተነበየ ላዕሌሁ እንዘ ይብል ዝንቱ ሕፃን ይሰየም ላዕለ ቤተ እግዚአብሔር ላዕለ ቤተ ክርስቲያን ለእግዚአብሔር። ወይቤሎ ለአበ ሕፃን ዕቀቦ ለዝንቱ ወልድ እስመ ውእቱ ይከውን ንዋየ ኅቡእ ለእግዚአብሔር። ወሶበ ሊቀ ይዘምር ወፂኦ መንፈሳዊ ወኮነ ያነብብ ዜናሆሙ ለቅዱሳን ወኀደጎሙ ለአበዊሁ። ወሶበ ሊቀ ይዘምር ወፂኦ ትምህርተ መንፈሳዊ ወኮነ ያነብብ ዜናሆሙ ለቅዱሳን ወኀደጎሙ ለአበዊሁ ወሖረ ኀበ ደብረ አባ መቃርዮስ ወመነኮሰ ኀበ አባ ዘካርያስ። ለአበምኔት ምስጋና ለዝንቱ ስጦታ። ወተበቍዖ አበምኔት ወተፈሥሐ በአሐቲ ዕለት ብእሲ ጻድቅ ውስተ ቤተ ክርስቲያን ወተነበየ ላዕሌሁ እንዘ ይብል ለዝንቱ ሕፃን ሀለወ ይሰየም ላዕለ ቤተ ክርስቲያኑ ለክርስቶስ። ወውእቱ መዋዕለ ኀሠሠ አባ ዮሐንስ ሊቀ ጳጳሳት አሐደ ብእሴ ማእምረ ከመ ይግብሮ ጸሐፊ ወሠርወ ሎቱ ለዝንቱ አባ ይስሐቅ ዘእንበለ ፈቃዱ ወወሀበ ጦማረ ከመ ይጽሐፍ እንዘ የአምር ጽሒፈ አማሰነ ከመ ይትበ ሊቀ ጳጳሳት ወይግብሮ ኀበ ገዳሙ እስመ ውእቱ ይጸልእ ግብረ ዝንቱ ዓለም። ወአእመረ አባ ዮሐንስ ከመ ውእቱ አባ ይስሐቅ ዘአማሰነ ጽሒፈቶ ከመ ይትበ። ወይቤሎ አባ ዮሐንስ ሠናይ ጸሐፍኮ እንዘ ኢየኀድገከ ግብር ርእስየ። ወሶበ አእመረ አባ ይስሐቅ ከመ ኢየኀድጎ ገሠጸ ሎቱ አእምሮቶ ወጽሕፈቶ ሠናየ። ዘኮነ የአምር ወተፈሥሐ ቦቱ ሊቀ ጳጳሳት። ወእምድኅረ ዕለታት መዋዕል ተመይጠ ኀበ ገዳም ጣርሴስ ወከመ ጊዜ ዕረፍቱ ለአባ ዮሐንስ ሰአለ ለእግዚእነ ከመ ያጠይቆ ከመ ይግሥጽ ሎቱ መኑ ውእቱ ዘይሰየም እምድኅሬሁ። ወይቤሎ እስመ ረድእከ ይስሐቅ ይበቁዕ ለዛቲ ሢመት እምድኅሬከ። ወቅዱስሰ አባ ይስሐቅ አጠየቆሙ ለሕዝብ ወአዘዞሙ ከመ ረድኡ ይስሐቅ ውእቱ ዘይሰየም እምድኅሬሁ። እምድኅረ አዕረፈ አባ ዮሐንስ አኀዞ ለአባ ይስሐቅ ወሤሞ ሊቀ ጳጳሳት ላዕለ ሀገረ እስክንድርያ ወአብርሃ ለቤተ ክርስቲያን በመዋዕሊሁ ወሐደሶ ለብዙኃት አብያተ ክርስቲያናት። ወፈድፋደሰ ቤተ ክርስቲያን ለማርቆስ ወንጌላዊ መንበረ ሊቀ ጵጵስና ወፈጸሮ ለዝንቱ አብ ብዙኀ ምንዳቤ ወነበረ ዲበ መንበረ ማርቆስ 3 ዓመተ ወ6 አውራኅ ወ6 ወልዱ ለዝንቱ ቅዱስ አብ ለዝንቱ አብ ቅዱስ። እስመ ይኤዝዝ ከመ ኢይሰየም ሊቀ ጳጳሳት ዘእንበለ ብዕል ዘውሁብ። ጸሎቱ ወበረከቱ የሀሉ ምስለ ኩልነ ህዝበ ክርስቲያን ለዓለመ ዓለም አሜን። ሰላም ለይስሐቅ ዘተሠይመ ጻድቀ በዲበ ጳጳሳት ሊቀ በስመ ትምህርቱ አብርሃ ለቤተ ክርስቲያን ጥቀ በትምህርተ መስቀል ብርሃን ዘመላዕሌሁ ሠረቀ አመ እደ ካህን በማይ ኪያሁ አጥመቀ። ወበዛቲ ዕለት ተጋብኡ አበው ኤጲስ ቆጶሳት 318 በሀገረ ኒቅያ በመዋዕሊሁ ለቆስጠንጢኖስ ንጉሥ ጻድቅ። ወምስሌሆሙ አርባዕቱ ሊቃነ ጳጳሳት አባ እለእስክንድሮስ ዘሀገረ እስክንድርያ ወዮናክኒጦስ ዘሀገረ ሮሜ ወጴጥሮስ ዘቁስጥንጥንያ ወአትናቴዎስ ሊቀ ጳጳሳት ዘአንጾኪያ። ወኮነ ተጋብኦቶሙ በእንተ አርዮስ ዘኮነ ቀሲሰ በሀገረ እስክንድርያ እስመ ውእቱ ስሕተ ወይቤ ከመ ወልድ ፍጡር በመለኮቱ። ወኮኑ እሉኒ ቅዱሳን ግቡራን ወመስተቃትላን ወእምኔሆሙ ዘአንሥኡ ሙታነ ከመ ሐዋርያት ወፈወሱ ድውያነ ወገብሩ ተአምራተ ወምክራተ ዐበይተ። ወቦ እምኔሆሙ እለ መልኡ አዕይንቲሆሙ ወቦ እለ መተሩ አእዳዊሆሙ ወአእጋሪሆሙ ወቦ እለ ሰበሩ ስነኒሆሙ ወመልኡ አጽፋሪሆሙ ወዘከሩ ገበዋቲሆሙ። ወኮነ አሐዱ እምኔሆሙ ኤጲስ ቆጶስ ዘሀገረ መራ ዘስሙ ቶማስ። ወሞቅሑ ዐላውያን 22 ዓመተ ወኮነንዎ ዘአልቦ ምሕረት ወኮኑ ይመትሩ እምኔሁ ለለ ዓመት አሐደ አሐደ እመርያቲሁ። ወኮነ ምቱረ እደዊሁ ወእገሪሁ ወግቡስ አስናኒሁ ወምቱረ አንፈ ወከናፍሪሁ ወኮነ ጸሊመ ኩሉ ሥጋሁ ከመ ጉንዕ ወአውዐይዎ በእሳት። ወብዙኃን ይሔልዩ ከመ ውእቱ ሞተ ወይገብሩ ሎቱ ተዝካሮ ከመ ሰማዕታት። ወሶበ በጽሑ እሉ አበው ኀበ ኒቅያ አስተዳለወ ሎሙ ንጉሥ ዐውደ ሱፋ ወመናብርተ ለለአሐዱ አሐዱ ከመ ይንበሩ ዲቤሆሙ ወረሰየ መንበረ ዚአሁ ዘየሐጽጽ እመናብርቲሆሙ ለእሉ አበው ቅዱሳን። ወቶማስ ኤጲስ ቆጶስ ዘሀገረ መራ ወሰገደ ሎቱ ታማ ኩለንታሁ ወመለያሊሁ ዘተገጥመ እምኔሁ ወመለያልያቲሁ ዘተገጥመ እምኔሁ። ወእምድኅር ወሀቦሙ በትረ መንግሥቱ አክሊለ ወኅልቀተ አጻብዒሁ ወሰይፈ ወይቤሎሙ ናሁ ወሀብኩክሙ ሥልጣነ ላዕለ ክህነት ወመንግሥት ወለዘፈቀድክሙ ታተርፍዎ ለእመ ኮነ ርቱዐ ሃይማኖት ከማክሙ ወዘኢኮነ ርቱዐ ሃይማኖት ትፈትሕዎ እመሬተ ክርስቶስ። ወእሙንቱሰ ሰአሉ አሰብኩ ኀበ እግዚእነ በእንተ ዝንቱ ግብር ወእግዚእነ ከሠተ ሎሙ ወሠርዑ ሕገ ወቀኖና በዘይትመርሑ ላዕለ ሕዝብ። ወኮነ እግዚእነ ይነብር ምስሌሆሙ ውስተ ማኅበሮሙ ወይሠርዕ ሎሙ እለ በርሀ አልባቢሆሙ በመንፈስ ቅዱስ ውስቴቶሙ ይረክብዎ ትሩፈ እምኍልቆሙ። ወበጌዝራን የኀፅቦ ንጉሥ ከመ ይናፍቆ ወየኀፅቦ ሠናየ ወሠርዑ ቀኖና ለካህናት ወለሕዝባውያን ለነገሥት ወለአህጉር ለነጋድያን ለእለ ይሠይጡ ወይሣየጡ ወይገብሩ ምግባራተ። ወእምዝ መሀሩ ሃይማኖተ ርቱዕተ ወአጠየቁ ከመ ወልድ ዕሩይ በመለኮቱ ምስለ አብ ወአውገዝዎ ለአርዮስ ወሰደድዎ ለዘየአምን በሃይማኖቱ ርኩስት። ወዛቲ ይእቲ ሃይማኖት ርትዕት ዘሠረወ። ወከመዝ ይቤሉ፦ ነአምን በአሐዱ አምላክ እግዚአብሔር አብ አኃዜ ኵሉ ገባሬ ሰማያት ወምድር ዘያስተርኢ ወዘኢያስተርኢ። ወነአምን በአሐዱ እግዚእ ኢየሱስ ክርስቶስ ወልደ አብ ዋሕድ ዘህልው ምስሌሁ እምቅድመ ይትፈጠር ዓለም፣ ብርሃን ዘእምብርሃን፣ አምላክ ዘእምአምላክ ዘበአማን፣ ዘተወልደ ወአኮ ዘተገብረ፣ ዘኅሩይ ምስለ አብ በመለኮቱ፣ ዘቦቱ ኵሉ ኮነ ወዘእንበሌሁሰ አልቦ ዘኮነ በኢምንትኒ ዘበሰማይኒ ወዘበምድርኒ። ዘበእንቲአነ ለሰብእ ወበእንተ መድኃኒትነ ወረደ እምሰማያት፣ ተሠግወ ወተሠገወ እመንፈስ ቅዱስ ወእማርያም እምቅድስት ድንግል። ኮነ ብእሴ ወተሰቅለ በእንቲአነ በመዋዕለ ጲላጦስ ጴንጤናዊ፣ ሐመ ወሞተ ወተቀብረ ወተንሥአ እሙታን አመ ሣልስት ዕለት በከመ ጽሑፍ ውስተ ቅዱሳት መጻሕፍት። ዐርገ በስብሐት ውስተ ሰማያት ወነበረ በየማነ አቡሁ። ዳግመ ይመጽእ በስብሐት ወነበረ በየማነ አቡሁ። ዳግመ ይመጽእ በስብሐት ይኰንን ሕያዋነ ወሙታነ ወአልቦ ማኅለቅት ለመንግሥቱ። ወእምድኅረ ዝንቱ ካልኣን ኤጲስ ቆጶሳት እለ ተጋብኡ በሀገረ ቁስጥንጥንያ 150 ሰብእ ዘተርፈ እምዝንቱ እምሐዋርያት። ወነአምን በመንፈስ ቅዱስ እግዚእ ማሕየዊ ዘሠረጸ እምአብ ንስግድ ሎቱ ወንሰብሖ ምስለ አብ ወወልድ ዘነበበ በነቢያት። ወነአምን በአሐቲ ቅድስት ቤተ ክርስቲያን እንተ ላዕለ ኵሉ ጉባኤ ዘሐዋርያት። ወነአምን በአሐቲ ጥምቀት ለስርየተ ኃጢአት ወንሴፎ ትንሣኤ ሙታን ወሕይወተ ዘይመጽእ ለዓለመ ዓለም። ወአልቦ ዘይመስክ ላዕሌሃ አው ዘየሐጽጽ እምኔሃ። ወአዘዙ ወረሰዩ ከመ ያንብብዋ ኵሎሙ ሰብእ ካህናት ወሕዝብ አዕሩግ ወሕፃናት ወመራዙት ውእት ወአንስት ወያንብብዋ መዓልተ ወሌሊተ በኵሉ ጊዜ ወበጊዜ ቅዳሴ ወይትመሀርዋ። ወሠርዑ ኵሎ ሕጋ ለቤተ ክርስቲያን ወአብርሁ ብርሃነ ሃይማኖት ውስተ ኵሉ ዓለም። ወእምድኅረ ዝ ሖሩ ለለበሐውርቲሆሙ በሰላም። ጸሎቶሙ ወበረከቶሙ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ሰላም ለጳጳሳት እለ ሥሮሙ አብርሃ ለብሔረ ኒቅያ ወለአድያሚሃ አፍራሰ ሕይወት እሉ በብዕለ ዕንቋ ወበፍሥሐ ዘኬሉ ውስተ ባሕር ወዘወረዱ አሜሃ እንዘ ኢየሐምሙ ማያተ ብዙኃ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 10 ለዛር በዛቲ ዕለት ኮና ሰማዕተ ቅዱሳት አንስት መነኮሳይያት 50 ንጹሐን ደናግል ወእሞን ሶፊያ። ወአቅረብኩ ማሕሌተ አዘኪርየ አእላፈ እምትንብበ ዘልፈ ለእለ አነብብ መጽሐፈ እንተ ረሰይከ እግዚኦ ጸሪቀ መበለት ውኩፈ እምእለ አብኡ ብዑላን ዘተርፈ ነቢያት ቅዱሳን ሐዋርያት ሰባክያን ሰማዕት ፍጡናን ደናግል ዓዲ ወመነኮሳት ሄራን ባርኮ ባርኩ ጉባኤ ዛቲ መካን እስከ አረጋዊ ልሂቅ ወንዑስ ሕፃን ለዘጻፎ በክርታስ ወለዘአጽሐፎ ለዘአንበቦ ወለዘተርጎሞ በልሳን ሐዲስ ወለዘሰምዐ ቃሎ በእዝነ መንፈስ በጸሎተ እሙ ማርያም አራቂተ ኵሉ እምባእስ ኅቡረ ይምሐረነ ኢየሱስ ክርስቶስ። ሰላም ለክሙ ጻድቃን ወሰማዕት እለ አዕረፍክሙ በዛቲ ዕለት መዋዕለ ዓለም አንትሙ ሰአሉ ቅድመ ፈጣሪ በኵሉ ትጋት ለነፍስየ ኪያነ ኢይንሣእ ሞት። ሰላም ለክሙ ጻድቃን በዛቲ ዕለት ኵልክሙ እንስት ወአንስት በአስማቲክሙ ቅዱሳነ ሰማይ ወምድር ማእከለ ሥላሴ አርጉ በጸሎትክሙ ለማርያም እሙ ከመ ይኩነነ ክርስቶስ በሥጋሁ ወደሙ። ቅዱሳን ስብሐት ለእግዚአብሔር። ብርሃነ ልደቱ በሰላም በሰላም ባህበ በረከቶም ለአቡነ ጻሞ በኩረ ወንጌል ለእግዚአብሔር። ገብረ ሕይወት ሶፊያ ሐረገ ወይን ወኵሎሙ ክርስቶሳውያን መሐሪ እግዚአብሔር። አቡነ ዘበሰማያት። ወወልድ ወመንፈስ ቅዱስ አሐዱ አምላክ አሜን። ስድራ እግዚኣብሔር ኣምላኽ ይሓልየልና። ኣሜን። እግዚኣብሔር ኣምላኽና ዝኸበረን ዝተመስገነን ይኹን። እሱ እምበኣር እግዚኣብሔር ኣምላኽና ቅዳሴና ብሰላም ጀሚሩ ዘፈጸመና ብድጋሚ ክብርን ምስጋናን ይብጻሓዮ። እሺ እምበኣር ምስ ግዜና ቅልጥፍ ኢልና መዘምራን እንዳወጻና ንኣምን ዶ ኣብ ዝብል መዝሙር ብስም ሥላሴ ሥልጣን ሓቢርናን ኣሚንናን ብሕብረት ንዘምር። ነአምን በአብ። ወነአምን በወልድ። ነአምን በአብ ወነአምን በወልድ፣ በወልድ ወነአምን፣ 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 ነአምን በመንፈስ ቅዱስ። ወነአምን፣ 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 ነአምን በመንፈስ ቅዱስ። ነአምን በአብ ወነአምን በወልድ፣ በወልድ። ነአምን በአብ ወነአምን በወልድ፣ በወልድ። ወነአምን፣ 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 ነአምን በመንፈስ ቅዱስ። ወነአምን፣ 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 ነአምን በመንፈስ ቅዱስ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ነታ ቀዳመይቲ መዝሙርና ንምዝማር ብስመ ሥላሴ ስልጣን ሓቢርና ኣሚንና ንዘምር። ካብ ኩሎም ፍጥረታት። ኣሜን። ስለ መዝሙሩ እግዚኣብሔር ኣምላኽና ዝኸበረን ዝተመስገነን ይኹን። ኣሕዋትና ድማ ዝማሬ መላእክት የስምዓልና። እሺ እምበኣር ካብዚ ምቕጻል ተሪፍና ዘሎ ናይ ዕለቱ ትምህርቲ በቦና ብቀሺ በየነ ክወሃበና እዩ። ኣቦና ኣዛራቢ ልሳን፣ ንሕና ድማ ሰሚዕን ዘስተውዕልን ልቦና ክህበና ናይ እግዚኣብሔር ኣምላኽ ቅዱስ ፍቓድ ይኹነልና። ከመይ ኣለኹም? ኣሜን ኢልና ምኻድ ለማእኸለና ነይሩ፣ ግን ንእሽተይ ካብ ቃለ እግዚኣብሔር ጥራይ ኣሜን እናበልና ኩሉ ግዜ ሲ በስመ ኣብ ኣሜን፣ በስመ ኣብ፣ በስመ ኣብ እናበልና ምእንቲ ንኸይሓልፈና፣ ቃለ እግዚኣብሔር ብግብሪ እንድሕር ከድካ ኢኻ ጽቡቕ ትኸይድ። ነዊሕ ኣይኮነን እያ፣ ግን ከኣ ከምዚ መርፍእ ናይ ጥዑይ መርፍእ ተወጊእካ መድሃኒት ማለት ወሲድካ ምኻድ ማለት እዩ። ኣይትጸልኡን ኢኹም፣ ሓቂ ዶ? ናይ ልቢ። ሕጂ ንቤተ እግዚኣብሔር ስለምንታይ ይመጽእ ኢሎም ኣርእስቲ። ሕጂ እቲ ሕቶ እቲ ኣጥፋያ ከይልከ ካልኦት ይሕሰቡ። ንዓይ፣ ንዓኺ፣ ንዓኻ፣ ንዓኻትኩም፣ ንዓና ዝሕተት ሕቶ። ናብ ቤተ እግዚኣብሔር ስለምንታይ ንመጽእ? ናብ ቤተ ክርስቲያን ኣይበልኩን። እዚ ቤተ እግዚኣብሔር እዩ ዝበሃል። ናይ እግዚኣብሔር ቤት እዩ። ቤተ ክርስቲያን ንስኻትኩም ካልእ እዩ። ቤተ ክርስቲያን ቤት ናይ ክርስቶስ ንስኻትኩም ንሕና ኢና። እዚ ቦታ እዚ ናይ መን እዩ? ቤተ እግዚኣብሔር። እንግዲህ ቤተ እግዚኣብሔር ስለምንታይ ይመጽእ? መጺአ ኣብዚ ሲ ኮፍ ኢሉ ኣሎ። 7 8 ሰዓት ጠጠው ኢሉ ምኾፍ እኮ እዩ። ስለምንታይ ናብ ቤተ እግዚኣብሔር መጺአ? እዚ ሕቶ እዚ ንኩላና ምልስ ኮይኑ ድንቂ። ስለምንታይ መጺና ንዝክሮ ኢና፣ ሓቀይ? እንታይ ክገብር ከመጽእ? መሓረና ክትብል ጽቡቕ፣ መሓረና ክትብል። በዚ ኸ እንታይ ሓንቲ ሃበኒ እስኪ። ስለምንታይ መጺኻ? ስለምንታይ መጺኻ? እንታይ ክንገብር መጺና ነዚ? ኣብዚ እንታይ ክንገብር መጺና ነዚ? ሓንቲ እስከ ቃል ኣምላኽ ክሰምዕ ክንገብር መጺና። ሃቡና ካብዞም ሓደ ካብኻትኩም፣ ንሓደ መሓረና እስኪ። ስለምንታይ ኢና እግዚኣብሔር መጺኻ ኣለኻ። እግዚኣብሔር ተመስግን መጺኻ። ኣብ ገዛኻ ኮፍ በል። ኣብ ገዛኻ እኮ ተመስግን ትኽእል ኢኻ። 24 ሰዓት ኣመስግን እዩ ዝብለካ። ተመስግን ኣለካ። ስለምንታይ መጺና ኣለና ናብ ቤት እግዚኣብሔር ዝብል ግን፣ ናብ ቤት እግዚኣብሔር ንኺድ ምስ በሉስ፣ እንታይ መጺና ኣለና? ክንሕጎስ መጺና፣ ሓጎስ ዘለና እግዚኣብሔር። እልል እስኪ በላ። ተሓጒስካ ኢኻ ናብ ቤት እግዚኣብሔር ክትመጽእ ከለኻ፣ ደስ ኢሉካ፣ ተሓጒስካ፣ ቀኒዕካ ክትከይድ ኢኻ ናብ ቤት እግዚኣብሔር። ዝጎደለካ መን ክምላኣልካ እዩ? እግዚኣብሔር ክምላኣለይ እዩ ኢልካ መቸም መጺኻ። ስለዚ ንቤት እግዚኣብሔር ክትመጽእ ከለኻ ደስ ይብለካ። ናይ ሎም መዓልቲ ወንጌል ብዓብዪ ንእሽተይ ክትከይድ እዩ። 10 ደቂቃዊ እዩ ዘሎ። ኣብዚ ናይ ወንጌል ማቴዎስ 6 ብዛዕባ ኣቡነ ዘበሰማያት፣ ኣቦና ኣብ ሰማይ ትነብር። ነጊረኩም ነይረ፣ ምን እንዳተመለሰ ምን ትኽእል ኣለዉ ሊቃውንቲ ደፊረ ስለ ዝኾንኩ ጋሻ ንዓይ እዩ። ኣቦና ኣብ ሰማይ ትነብር ኢልኩም ጸልዩ ኢሉ። ድንቂ። ክንደይ ሰብ እዩ ኣቦና ኣብ ሰማይ ትነብር ኢሉ ዝፈልጦ ጸሎት ዝጽሊ? ደንብብ ኣይኮንኩን ዝብለኩም ዘለኹ። እቲ ትርጉሙ ኸ እንታይ ማለት እዩ ዝፈልጥ ክንደይ ሰብ እዩ? ልክዕ ከምዚ ንቤት እግዚኣብሔር ክንመጽእ ከለና፣ ስለምንታይ መጺና? ክንጽሊ። ስለምንታይ መጺና? ክንነግሮ። ስለምንታይ መጺና? ክነሰኒ። ስለምንታይ መጺና? ክንቅድስ። ስለምንታይ መጺና? ብነናቱ ርእይቶን ሓሳብን ዘለና። ሰበካ ጉባኤ ኮይነ፣ ስለምንታይ መጺኻ? ካሜራማን ኮይነ፣ ስለምንታይ መጺኻ? መሓዛይ መጺኣ፣ ስለምንታይ መጺኻ? ቅበል መጺኻ። እዚ ዘይኮነ ደምጻና ንዓና፣ ስለምንታይ ንመጽእ ናብ ቤት እግዚኣብሔር ተልና፣ ሓጎስ ክንሕጎስ ኢና ናብ ቤት እግዚኣብሔር ንመጽእ። ምኽንያቱ ልበ ኣምላክ ቅዱስ ኣቦና ዳዊት እሱ ፈልፊሉ ነገር። ንምንታይ ትመጹ ምሰለና? ንሕጎስ። ደስ ኢሉና፣ ንቤት እግዚኣብሔር ንዓና ይውሰዱንስ ደስ ኢሉ። ምኽንያቱ መን እዩ? ወሃቢ ሓጎስ ዝኾነ፣ ወሃቢ ደስታ ዝኾነ እግዚኣብሔር ክረክብ ስለ ዝመጸና ቤቱ ደስ ኢሉ። ምልስቲ ሕቶ ኣላ። ንቤት እግዚኣብሔር ክትመጽእ ከለኻ፣ ነቢ ቀሺ ዳዊት ደሊኻ ኣይትምጻእ። ነቢ ቀሺ ላይነ ርኢኻ ኣይትምጻእ። ነቢ ቀሺ ሰሎሞን ርኢኻ ኣይትምጻእ። ንመምህር ሓጎስ ርኢኻ ኣይትምጻእ። ንመምህር ክስቶ ርኢኻ ኣይትምጽእ። ንመን ክትረክብ ንምጻእ? ንሕና ንቤት እግዚኣብሔር፣ ንቤቱ ኢና ንምጻእ። ኣገልገልቲ ርኣዮም ነኽብሮም። ምኽንያቱ ዓዘጅ ክትጽሊ ከለኻ እግዚኣብሔር ምእንቲ ክሰምዓካ ናብ ቤት እግዚኣብሔር ትሕጎስ ኢኻ መጺእካ። ክንሕጎስ ኢና መጺእና ዘለና። እንታይ ኢልና ኢና ክንጽሊ? ኣብ ሰማይ ትነብር ኣቦና። ኣኽለና ኣቦይ ኣይትስገሩ። ከፊለና እዩ እስኪ በጽሓና። ስምካ ትቀደስ። ራእዩ ሕጅስ። ኣብ ሰማይ ትነብር ኣቦ፣ ስምካ ትቀደስ። ምኽንያቱ ወሃቢ ሓጎስን ቅዱስን ኢኻ። ንስኻ ኢኻ ወላዱ ስለ ዝኾንካ፣ ንስኻ፣ እስኺ፣ እስኺ፣ ንስኻትኩም ንሕና ውሉዱ ስለ ዝኾንና፣ ንሕና ኸ እሱ ክቕደስ ከሎ፣ ቅዱስ ውሉድ ተሊካ ብኣኻ እዩ ዝምስገን። ምኽንያቱ ንስኻትኩም ብርሃን ናይዛ ዓለም እዚ፣ ንስኻትኩም ጨው ናይዛ ዓለም እዚ ኢኹም ኢሉ ሂብና ስለ ዘሎ። ዝገደደ ግን ሕልፍ ከይንብል፣ ዋላ ክንሓልፍ ከለና ርኣዩ። መንግስትኻ ትምጻእ ትብል ቃል። መንግስትኻ ትምጻእ ናይ ድፍረት ቃል እዩ። እዚ ቃል እዚ ዝጽለ ኣቦና ኣብ ሰማይ ትነብር ስጋን ደምን ናይ ክርስቶስ እዩ። ብዛዕባ እዚ እዩ ዝዛረብ ዘሎ። ናይ ዕለት እንጀራና ኢልና ክነምጽኦ ነገር መን ክንብል ከለና እሱ ቃል። ብዛዕባ መኣዲ ናይታ ገለመለ ሰላጣ ቀሪብካ ከም ከብቲ ወሊዕካ ኣቦና ኣብ ሰማይ ትነብር ስምካ ትቀደስ እንዳልካ ትወርዕስ ይኮን። ብዛዕባ ናይ እግዚኣብሔር ናይ መንግስተ ሰማያት መውረሲ ቃል ስለ ዝኾነ፣ ንሕና ዝብል ሽዕ ብድፍረትና ኢና ኮን ኣብ ሰማይ ትነብር ኣቦና፣ ኣብዚ ምድሪ እዚ ከም ዘለና እኳ ኢና። ስምካ ትቀደስ፣ ንስኻ ቅዱስ ዲኻ? ኢሉ ሕቶ መጸ። ወቅዱስ እዩ ትብል ኣለኻ ባዕልኻ። መንግስትኻ ትምጻእ ካልእ። መንግስትኻ ትምጻእ ማለት በዛ ዓለም እዚ ሓሊፈ ናብታ መንግስቲ ንእትዮ ኣስግረኒ። ምኽንያቱ ኣነ ንጹህ እየ፣ ከማኻ እስኻ ቅዱስ ከም ዝኾንካ ኣነ ኸዓ ናትካ ውሉድ እየ ኢና ንጽሊ። ኣብዚ ንሪኦ ከለና ግን ክንደይ ሰባት ኢና ደቅና ፋኒና ኣብዚኣ ርኢናዮ። መን ደኣ ኣቦኻ ክትብሎ ከማን ኣቦኡ ክሓትት ወይ ኣዲኡ ክትሰምዕ ዘይትኽእል ፈኒኹም ገዲፍኩሞም ቆልዑ። ተፈንዮም ከም ዓበይቲ። ንሕና ኢና ሕሙማት እምበር ህፃናት እንታይ በደል ኣለዎ? እንታይ ኣበሳ ኣለዎ? ጽቡቕ እዩ እንዳተኾስኮስኩሞ ጽቡቕ እዩ። ግን ንሕና ዓበይቲ በዚኣ ሰለስተ ዓበይቲ ዝኾኑ እዩ፣ ኣብዚ ኣዴታት ከዓ ክልተ ሰለስተ። እንታይ ማለት እዩ እዚ? እዚ ኩሉ እዚ ዝብሉ ከለኹ ኣይጠምየ? ኣብ ኣዳራሽ ናይ እግዚኣብሔር ክትሕጎስ ኢልካ መጺኻሲ ብጥሙይና ክንምለስ ማለት እዩ? ብጽሙእና ክንምለስ ማለት እዩ? እንታይ ደኣ መዓስ ኢኻ ከተርክበሉ? ተኸብዲ ጽባሕ ኢኻ። ተኸብዱ ጽባሕ ኢኻ። መንግስትኻ ትምጻእ እንዳበልና ከለና ዘይንገብሮ ከለና ክኸውን ኣይግባእን። ክንደይ ሰብ ተቐይሙ ኣሎ ኣብዚ? ክንደይ ሰብ ጉሂዩ ኣሎ? ክንደይ ሰብ ተዳፊሩ ኣሎ? ኣብ ቤቱ መጺኻ ከለኻ መንግስትኻ ትምጻእ እንዳልካ እንዳጸለኻ ከለኻ መጀመርያ ክትገብሮ ዘለካ ግን ነገራት ኣሎ። መጀመርያ ኣነ ንእግዚኣብሔር ክመጽእ ከለኹ ክሕጎስ ኢለ ምምጻእ ጽቡቕ ሓጎስ ሃበና እግዚኣብሔር። እስኻ ክትገብሮ ከለኻ ከዓ ሽዑ ሲ ዋላ ምስ ምሰልና መንግስትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ምድሪ ይኹነልና። ኣብ ሰማይ እንታይ ኣሎ? ጓሂ የለ፣ ሓዘን የለ፣ ዝሙት የለ፣ ድኻም የለ። ምኽንያቱ ነታ ሸውዓተ ሰበይቲ ደቁ ዝነበሩ ኣባ፣ እቲ ሓደ መውት፣ እቲ ሓደ መጽእ፣ እቲ ሓደ መጽእ፣ እቲ ሓደ ዳሕራይ ንመን እዮም እያ ክትከውን ምስ በሎስ ኣብ ከምኡስ ከምኡ የለን። ምኽንያቱ ሰብ ከም መልኣኽ እዩ ዝኸውን። ምውሳብ ምውሳብ እዩ። ንሕና ኸ ከመይ ኢና ዘለና? ናይ ዕለት እንጀራና ሎሚ ሃበና ንብሎ ዘለና፣ ሎሚ ኩሉ ሰብ ኣብዚ መጺኡ ዘሎ ስጋን ደምን፣ ናይ ስጋን ደምን ክርስቶስ ረውዩ ክኸይድ እዩ ዝግብኦ፣ ጠሊሉ ክኸይድ እዩ ዝግብኦ እዩ። ናይ ዕለት እንጀራ ንብሎ ዘለና ኣብ ዝተቐረበና መኽፈልቲ እሱ ኣይኮነን። ናይ ዕለት እንጀራ ዝህበና ንዓና ህይወት፣ ስጋይ ዝበልዐ ደመይ ዝሰትየ ናይ ህይወት ዘለኣለም ኣለዎ። ንስኻትኩም ጨናፍር ኢኹም። ንስኻ ጉንዲ እዩ። ጨንፈር ካብ ጉንዲ ትፍለ ድያ? ኣይትፍለን እያ። ህይወት ክንረክብ እንተኾይንና ከ እንታይ ክንገብር ኣለና? ኣብኡ ኸዓ ክዓጽረና ምንኪ። ይቕሬታ። ህይወት ክረክብ እንተኾይነ ክመሃር ክኽእል ኣለኒ። እንድሕር ዘይተማሃርኩ ሓንቲ ክፈልጥ ኣይክእልን። ዋላ ክትጽሕፍ ከለና እውን እኮ ኣይንፈልጥን ኢና ነርና። ግን እዚኣ ጸሓፋ፣ እዚኣ ጸሓፋ፣ እዚኣ ጸሓፋ ምስ ተባሃልና ክንጽሕፍ ከነንብብ በቒዕና። ኣብዚ ዓዲ እውን ምስ መጻኻ፣ ምኽንያቱ መብዛሕትኡ ዓቢ ስለ ዝመጸ፣ ንዓበይቲ ትምህርቲ ኺድ ኢሎምና፣ በብሓደ ተጋዲልና፣ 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 ቋንቋኦም ኣጽኒዕና፣ ስርሖም ፈሊጥና፣ መገዶም ፈሊጥና። ንሕና ኸ ናብ ክርስቶስ ክንጽጋዕ ተኾይናስ፣ ብሃሰሰ ልብ ኣሚና ክንከይድ ኣይኮነን። እንታይ ኢና? ሕጽር ዝበለ ኸይድና። ክንደይ ሰብ እዩ ኣብዚ ኣበ ንስሓ ዘለዎ? ክንደይ ሰብ እዩ ከ መምህር ወንጌል? መምሃራን ከም ዘለኹም እፈልጥ እየ፣ ካህናት ከም ዘለዉ ኣብዚ ሰብ ኣብዚ ቤተ ክርስቲያን ዘለዉ፣ መሪሕነት ኣለዉ፣ ዝወሃቡ እየ፣ መምሃራን ኣለዉ። ኩሉ ሰብ ኣብዚ ዘሎ፣ እዞም ካህናት ዘለዉ ኣበ ንስሓ ይሕዝ። ኣበ ንስሓ ካብ ዝጸዋዕካዮ፣ ቡን ቆሊኻ፣ ደርሆ ዓሪድካ ዲኻ፣ ስጋ ጌርካ ዲኻ፣ ገለመለ ዲኻ ኢልኩም ከትጽውዕ። ደላትካ ዋላ ሽሮ ጌርካ ተጸውዕ። ብብሩህ ገጽ፣ ብብሩህ ገጽ። ግን እቲ ሓቂ ሕቶ፣ መንግስቲ ኣምላኽ ክወርስሲ እንታይ እየ ክገብር ዘለኒ? እዚኣ ሕቶ። ኣብ ገዛኻ ክመጽእ ኣለዎ፣ ምኽንያቱ እንዳ ሕያዋይ ርኢኹም እተው ኢሉ። መንግስተ ሰማያት ቀሪባ ኣላ ኸዓ በልዎም ኢሉ። ሎሚ እንታይ እዩ ዘለና እንተርኢና፣ መምህር ከኣ ክህልወካ ኣለዎ፣ መምህር ወንጌል። ቤተ ክርስቲያን ዝህበካ ኣለኹም መምሃራን ኣብዚ ንዓይ ክፈልጥ ደልየ መምህር ኣቡን። መምህር ናይ ወንጌል ኣበ ንስሓ በይኑ እዩ፣ መምህር ናይ ወንጌል ከኣ በይኑ እዩ። ዝኾነ ክልቲኡ ተጠቕመኩም ጽቡቕ። ተዘይኮነ ክልቲኦም ክትፈልዩ ኣቦ ማለት እዩ። ኣቦይ እንታይ እየ ክገብር ዘለኒ መንግስቲ ኣምላኽ ክወርስ? ኣይኮነን ንገብሮ ዘለና ምእመናን፣ ካባይ ጀሚርካ እየ ስለ ዝፈልጦ ካባኻትኩም ስለ ዝተወለድኩ፣ ኣበ ንስሓኹም ኣበይ እዩ? ትግልገልዎ እንዳ ማርያም። ኣበ ንስሓኹም ኣበይ እንተልካ ሽወደን ዘሎ እዩ። ካምፓላ ዘሎ እኮ እዩ። ወይ መን ኢኻ ትብሎ ዘሎ እኮ እዩ። እዚ በፍጹም ኢክርስቲያናዊ። ኣቦና ኣብዚኣ እንዲኹም ዘለኹም፣ ኣብዛ ቤተክርስትያን እዚኣ ኣፍጥን ርእሰከ እንበለ ኢይብጻሕ። ኣልፋን ኦሜጋ ፍተው ጽላኢ ኣቦታትኩም ኣቦታትኩም። እዚኦም መማህራንና እዚኦም። ኣቦ ቀሺ ዳዊት ኣሎ፣ ኣቦ ቀሺ ዳዊት ኣሎ፣ ኣቦ ቀሺ ሰለሙን ኣሎ። ዋቶም እቶም ካህናት ኣብዚኣ ዘለዉ ኣብዚኦም ትሕዙ። ኣይኮነን ንሱ ዋላ ንሓንቲ ለይቲ ክሰግር ከለኻ ከይደ ኣለኹ እሞ ኣቦየ ኣብዚኣ መፂአ ኣለኹ ትብል። ብኡ ተሰሪዕኻ እንድሕር ኬድካ ሓደ ንዓኻ በረኸት ትኾነካ። ኣብ ሽወደን ዘሎ ብኸመይ ገይሩ ኣቦ ክኾነካ ይኽእል? ንኣብነት ሬጀሮ እዩ። ኣድራሻና ምሽ ንቕይር ኢና ካብ ቦታ ናብ ቦታ። ጽቡቕ ትምህርቲ ኣለና ንክርስትና። ሓኪም ኣለና ዶ ናይ ስጋ? ኣለና ዶ ይብለ? ካብ በርገን ንኦስሎ ምስ ቀየርኩም፣ ኣብ በርገን ድዩ ዘሎ ሓኪምኩም ኣብዚ? ስለዚ ናይ ልቢ ይነግረኩም። ክልተ ልቢ ሒዝኩም ኣይትኹኑ። ሓጺር ይኹን፣ ነዊሕ ይኹን፣ ቀይሕ ይኹን፣ ካህንኩም ኣብዚኣ ዘሎ፣ ኣብዚኣ እዩ። ልክዕ ከምታ ማህፀን ናይ ድንግል ማርያም ማለት ኣገልጋይ ካህን ካህን እዩ። ናይ ልቢ ይነግረኩም ዘሎ። ኣብዚኣ እንዲኹም ዘለኹም ተቐይርኩም ልክዕ ከምቲ ፋሲለደስ ሕብሩ ድዩ ገሊኡ ድዩ የገድሰካ፣ ግን ኣብዚኣ ሒዝካ ኣለኻ ንስኻ ሕማምካ ትነግሮ፣ ልክዕ ንስኻ ብኣ መሰረት ትኸይድ። ኣብታ ዘለኻያ ኮሙነ ተመዝጊብካ ኣለኻ፣ ኣብኣ ትነብር ኣለኻ፣ ኣብኣ ኣገልግሎት ኣለካ። ሕማቕ ኣድዮም ዘለኻ ጉባኤ፣ ሕማቕ ኣድዮም ዲያቆናት፣ ውሉድኩም እዮም። ከተንፍዕዎም ትኽእሉ፣ ከተዕብይዎም ትኽእሉ፣ ክትዓብዩ ከዓ ትኽእሉ። ኣይኮነን ግን ኣብ ዩቱብ ትሰምዕ። ኣዳም ዳ ብክንደይ ኪሎ እዩ ተፈጢሩ ቤት ቀሺ ኢልካ እንድሕር ፀዊዕካዮ ሲ፣ ብሓመድ ተፈጢሩ ከይሉ። ንዓኻ እንታይ ኣእተውካ? ወላ ብ80,000 ማኪና ድዩ ዝፍጠር? ኣነ መንግስቲ ኣምላክ ከመይ ገይረ ክወርስ ኢልካ ንቦኻ እዚኣ ጥራይ ለይቲ መዓልቲ መገዲ ሽዑ ከይድ። ግን ኢልካ እንድሕር ሰሚዕካዮ ንወላዲኹም ኣብዚ ዘለዉ እዮም እዚኣቶም መምሃራን። እዞም ዘሕደሩና ንዓና ሲ እኹል ትርፊ እዩ። መን እዮም ኣለዉ መምሃራን? ኣለዉ በዓል ህዝቅኤል ኣለዉ። ናይ መምሃራን መምሃራን ስማ ጽድቅ ኣሎ። መምህር ሰለሙን ኣሎ። ኩላቶም መምሃራን እዮም። ናይ ወንጌል መምሃራን፣ ምሳና መምሃራን ስለ ዝነበሩ። እነ በዓል ሓጎስ፣ ዋላ ንስኻትኩም ዘለኹም። ንዓኣቶም እኹል ኣንተርፋን ኣለዉ፣ እዚኦም መምሃራን ኩሉ። ኣብ ዩቱብ ስምዒ ትውዕሎ፣ ወይ ኣብዚ ባሕሪ ኣሎ። ካበይ ዲኻ ትሰቲ? ካብ ቡምባ ኢኻ ትሰቲ ማይ። ካብዛ ቤተክርስትያንኩም እንድሕር ተመገብኩም ጌርኩም፣ ሰላምኩም ከዓ ናብ ሓደ ንዓኻ ኣይጠፍእ እያ ቤተክርስትያን። ንዓኻ ንስኻ መንግስቲ ኣምላኽ ክትወርስ ማለት እዩ። ካልኣይ ንሓድነትካ ምእንቲ ጥርናፈ ክኾነኩም ካብ ሎሚ ጀሚርኩም ኣቦታትኩም ኣብ እኒኦ ዘለዉ ናይ ጥቕሚ ኮራት፣ ምኽንያቱ ትድውለሉ እታ ናይ ዕሽራ ኮር ክረክብ ክብል፣ ኣይ ዝወደይ ዝኸብለካ ክእል እዩ። ካህንካ ግን ኣብ ጎረቤትካ፣ ካህንካ ምሳኻ እንድሕር ኮይኑ ብልቢ እንዳተፋቀርኩም እንዳዓበኹም ክትከዱ ትኽእሉ። ፍተው ጥራይ፣ ነቦኻ ትሰብር፣ ነዴኻ ትሰብር፣ ኣይሰጋን እያ። ወላ ሕመቕ ይሃሉ። ስለዚ ቤተክርስትያንኩም ምእንቲ ክትዓቢ፣ ሓድነትኩም ምእንቲ ክደርብ፣ እግዚኣብሔር ኣምላኽ ምእንቲ ሰላሙ ክህበና፣ ንኹላና ሓጎስን ደስታን ክህበና፣ ነዚ ዝተኣዘዝናዮ፣ ዝተሰራዕናዮ እግዚኣብሔር ኣምላኽ 30 60 ኮይኑ ክፈሪ እግዚኣብሔር ቤተክርስትያንና የዕብየልና። ስለ ከምዚ ኢሉ ብምርኣየካ ደስ ይብለኒ እሞ፣ ድፍረት ኣይትሕሰቡለይ ስለ ዝሰማዕኩምኒ፣ 30 60 100 ሰናይ ፍረ ዘስምዕ እዝኒ ይሃብኩም እግዚኣብሔር። ክብሪ ሃበለይ። ዝሰማዕናዮ ኣብ ልብና የሕድረና፣ ዝተቐደሰ ኣይንስምዓዮ፣ ዝተረፈ በረከቶም ለቅዱሳን ገብረ ሕይወት፣ ሶፍያ፣ እግዚአብሔር አቡነ ዘበሰማያት። እሺ፣ ሕራይ መደብና ወዲእና ኣለና። ሰላም እተዉ።